ເລີຍ. ເຮົາເອົາທຳເປັນໃຫຍ່ ເອົາຄວາມຈິງເປັນໃຫຍ່ ບໍ່ຫວັ່ນໄຫວກັບຄຳຄະລະຫານິນທາໃດໆທັງສິ້ນຂອງໂລກ ຫຼືວ່າເອົາທຳເປັນທີ່ຕັ້ງ ຄວາມຈິງນັ້ນແຫຼະ ເອົາຄວາມຈິງເປັນທີ່ຕັ້ງ. ເຮົາເຮັດຫຍັງກໍແລ້ວແຕ່ ໃນການບຳເພັນບຸນກຸສົນນີ້ ເມື່ອເຮົາບໍ່ເຄີຍມີຄວາມຄິດ ບໍ່ເຄີຍຄິດໃນການບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ທັງມະນຸດ ແລະ ອະມະນຸດ. ນີ້ຄືໂຕຄວາມບໍລິສຸດໃຈໃນການບຳເພັນພຽນບຸນກຸສົນບາລະມີກໍວ່າໄປ ກໍເລີຍບໍ່ໄດ້ຫວັ່ນໄຫວກັບຄຳຄະລະຫານິນທາ ຫຼື ໃຜຊິກ່າວຕູໃສ່ຮ້າຍໃດໆ ເປັນເລື່ອງຂອງຜູ້ນັ້ນ. ຈຶ່ງບອກວ່າຊິເອົາທຳເປັນໃຫຍ່. ຄຳວ່າອະທິປະໄຕສາມ ອັດຕາທິປະໄຕ ຫາງຄົນກໍເອົາຄວາມເຫັນຂອງເອງ ເອົາໂຕເອງເປັນໃຫຍ່. ໂລກາທິປະໄຕ ຄືເອົາສຽງສ່ວນມາກຂອງຄົນສ່ວນລວມເປັນໃຫຍ່. ແຕ່ວ່າເຮົາເອົາທຳມາທິປະໄຕ ເປັນອິດສະຫຼະຈາກກອງການກິເລດທັງປວງ ເປັນອິດສະຫຼະຈາກຄວາມຜິດ ແລະ ຄວາມຖືກຂອງຄົນທັງໂລກທີ່ເຂົາມາຕັດສິນວ່າຜິດວ່າຖືກ. ເຮົາຊິເປັນອິດສະຫຼະນະ ບໍ່ເຂົ້າໄປຍຶດວ່າໃຜຊິກ່າວວ່າຈັ່ງໃດ. ໜຶ່ງ ທີ່ເຮົາໝັ້ນໃຈທີ່ສຸດ ບໍ່ເຄີຍມີຄວາມຄິດໃນການບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ແມ່ນໃຜຊິກ່າວວ່າຈັ່ງໃດກໍຊ່າງ ຄວາມບໍລິສຸດໃຈຂອງເຮົາມັນມີຮັບຮອງຕົວເອງຢູ່ໃນນີ້ ເຮົາຈຶ່ງບໍ່ຫວັ່ນໄຫວ ອາດຫານເດັດດ່ຽວ ແລ້ວກໍເດັດຂາດພ້ອມ ບໍ່ໄດ້ສົນໃຈນະ. ແລະ ການສະແດງທຳຕ່າງໆ ກໍລ້ວນແລ້ວແຕ່ເອົາຄວາມຈິງອອກມາ ມາເວົ້າ ມາສະແດງໃຫ້ທຸກຄົນເຫັນນະ ເຫັນຕາມຄວາມເປັນຈິງ ປາສຈາກປະສົບການຈິງໃນຊີວິດຈິງຂອງເຈົ້າຂອງເອງ. ເຫັນວ່າຈັ່ງໃດນີ້ ໄທບ້ານພວກເຈົ້າພາກັນເຮັດແນວໃດ ຄົນສ່ວນມາກພາກັນກະທຳມາແບບໃດ. ບາດນີ້ມາຟັງທຳທີ່ເພິ່ນນຳອອກມາສະແດງ ແລ້ວປຽບເອົາ ທຽບເອົາກັບປະສົບການເຈົ້າຂອງເອງ ກໍນັ້ນແຫຼະ. ຄຳວ່າກຸສະລາທຳມາ ໝາຍເຖິງກຸສົນລະທຳທັງຫຼາຍຕາມຄວາມເປັນຈິງ. ກຸສົນຄືຄວາມສະຫຼາດ ແລະ ເປັນປະໂຫຍດຕໍ່ຜູ້ອື່ນ, ຕ້ອງປະກອບໄປດ້ວຍຄວາມໄມ່ບຽດບຽນທຳລາຍຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ລຽກວ່າກຸສົນລະທຳ. ນຳຜົນອອກມາຄື ສຸຂາຍະ ເວທະນາຍະ ສຳປະຍຸດຕາ ມີຄວາມສຸກເທົ່ານັ້ນເປັນໄປ. ມີຄວາມສຸກໄປໂດຍຖ່າຍດຽວ ລຽກວ່າສຳປະຍຸດຕາ. ຖ້າອະກຸສົນລະທຳເດ ກຸສະລາທຳມາ ແລ້ວກໍອະກຸສະລາທຳມາ ກໍເປັນທຸກຂາຍະ ເວທະນາຍະ ສຳປະຍຸດຕາ. ອັນໃດທີ່ເຮັດຜິດສິນລະທຳ ຜິດຄຸນນະທຳຢູ່ແລ້ວນະ. ຄຳວ່າຜິດນີ້ ແປວ່າບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ນີ້ລຽກວ່າອະກຸສະລາທຳມາ ກໍເປັນທຸກຂາຍະ ເວທະນາຍະ ສຳປະຍຸດຕາທຳມາ. ນັ້ນແຫຼະ ເຮົາຈຶ່ງວ່າສິ່ງທີ່ພວກເຮົາເຮັດຢູ່ນີ້ ບໍ່ໄດ້ບຽດບຽນຜູ້ໃດ ເຮັດໄປເລີຍ. ບຸນຫຼືບາບ ຫຼືຮຽກວ່າບຸນກຸສົນ ທີ່ພວກເຮົາພາກັນເຮັດຢູ່ດຽວນີ້ ເຮົາເຮັດນີ້ຄືໄດ້ຕອນທີ່ເຮົາມີຊີວິດຢູ່ເດ້ ບໍ່ໄດ້ໄປໄດ້ຕອນຕາຍ. ອັນນັ້ນເປັນການຮັບຜົນມັນແລ້ວລະ ວິບາກມັນແລ້ວລະ. ບໍ່ແມ່ນວ່າອັນຄົນຕາຍແລ້ວຈັ່ງທຳບຸນຫາຊິໄດ້ບຸນ ບໍ່ແມ່ນແບບນັ້ນເດ້. ຊິພາເຮັດໃຫ້ເບິ່ງເປັນຕົວຢ່າງຢູ່ດຽວນີ້ແຫຼະ ແຕ່ລະຄົນ ແຕ່ລະຄົນ. ຄົນເຮົາມັນກະທຳສິ່ງໃດ ມີຄວາມເຄີຍຊິນໃນການຄິດນຶກເຖິງເລື່ອງກຸສົນ ມັນກະເກີດກາຍເປັນຜົນເປັນບຸນ ໃຫ້ເກີດຄວາມສະຫງົບລົມເຢັນໃນຕົວເອງ ຕອນທີ່ມີຊີວິດຢູ່ນັ້ນ. ຖ້າຄົນເຮົາຊິນໃນການອະກຸສົນ ເປັນບາບອະກຸສົນ ແມ່ນບໍ່ລະ? ເຂົາຊິນແນວນັ້ນ ເມື່ອເຂົາຕາຍແລ້ວ ຄວາມຮູ້ສຶກຂອງເຂົາໄປກັບຄວາມ ມັນກໍໄປນະລົກຂອງມັນເອງ. ສ່ວນຜູ້ທຳເປັນບຸນກຸສົນກັບບາບອະກຸສົນນີ້ ເຫັນບໍ່ນີ້ ມັນກໍໄປຕາມໃຜຕາມມັນ. ມັນຊິສ້າງໄວ້ຕອນທີ່ມີຊີວິດຢູ່ ບໍ່ແມ່ນຕອນຕາຍແລ້ວຈັ່ງຊິໄປເຮັດໃຫ້ກັນໄດ້. ນັ້ນແຫຼະ ເໝືອນກັນ ທີ່ພວກເຮົາເຮັດໃຫ້ເບິ່ງເປັນຕົວຢ່າງແລ້ວ ມັນຫາກໍມີຄົນຕາຍ ພວກເຮົານັ້ນນະ. ມັນເລີຍບໍ່ທັນໄດ້ເວົ້າເປັນຕົວຢ່າງໄດ້. ທຸກຢ່າງຕ້ອງມີເຫດນະ. ນີ້ແຫຼະ ເຮົາໄດ້ເຫດແລ້ວ. ພະບວດມາໄດ້ແຄ່ 3 ເດືອນ ຕາຍໃຫ້ເບິ່ງ ມາ ກູຊິເຮັດໃຫ້ເບິ່ງບາດນີ້ນະ. ນັ້ນແຫຼະ ຈັ່ງວ່າ ບາດນີ້ມັນຜິດ ຄົນທີ່ບໍ່ຮູ້ຄວາມຈິງ ຜິດຈາກຄວາມເຊື່ອຂອງເຂົາ. ເຮົານີ້ບໍ່ໄດ້ສົນໃຈວ່າໃຜຊິວ່າແບບໃດ ແຕ່ເຮົາເຫັນໄປຕາມຄວາມເປັນຈິງວ່າເປັນແບບນັ້ນແບບນີ້ແນ່ນອນຢູ່ແລ້ວນະ. ແລ້ວກະບາດນີ້ກະບໍ່ນອກ ບໍ່ອອກຈາກບົດພະໄຕປິດົກເດ້ລະ ບໍ່ອອກຈາກສິ່ງທີ່ພະພຸດທະເຈົ້າສອນໄວ້ພ້ອມນະ. ນັ້ນແຫຼະ ຈັ່ງວ່າຄົນຕາຍ ຫຼືວ່າຍົກຕົວຢ່າງເຊັ່ນ ພະອັນຍາໂກນທັນຍະນີ້ ເພິ່ນຕາຍ ບໍ່ມີໃຜເຜົາເດ້ ພະອະລະຫັນເດ້ນັ້ນຕາຍ. ບາດນີ້ ນີ້ເວົ້າໃຫ້ເຂົ້າໃຈອີກຢ່າງໜຶ່ງ ພະອະລະຫັນເດ້ນັ້ນຕາຍ ໃຜເຜົາ? ໃຜໄປສວດກຸສະລາໃຫ້? ຜູ້ໃດໄປຈັດງານສົບໃຫ້? ຜູ້ໃດໄປປະກາດຄຸນງາມຄວາມດີອີ່ຫຍັງໃຫ້? ໄດ້ເສຍຊີວິດວັນທີເທົ່ານີ້ ເວລາເທົ່ານີ້ ເທົ່ານີ້ ເປັນບຸກຄົນຜູ້ສ້າງຄຸນນະທຳ ແລະ ປະໂຫຍດໃຫ້ແກ່ຊາວມວນຊົນເປັນຄົນໝູ່ມາກ ໃຜໄປປະກາດ? ຈັ່ງຊັ້ນແລ້ວ ໃຜໄປເຜົາ? ລໍຍາດບໍ່? ເອົາສົບໄວ້ຈັກມື້? ເສຍເງິນຈັກບາດບໍ່? ເນຍ ບໍ່ໄດ້ເສຍເງິນເດ້ລະ. ຫຼັງຈາກນັ້ນເພິ່ນເປັນອາວຸໂສ ເພິ່ນກະບໍ່ມີ ວ່າເພິ່ນເຖົ້າແລ້ວ ບໍ່ມີແຮງສະແດງທຳຫຍັງຄືໝູ່ແລ້ວ ກໍເລີຍຕ້ອງປ່ອຍໃຫ້ພະໂມກຄັນລາ ພະສາລີບຸດ ບໍ່ຕ້ອງມາຫຍຸ້ງຍາກວຸ່ນວາຍກັບການທຳຄວາມເຄົາລົບນອບນ້ອມແດ່ພະຜູ້ອາວຸໂສ ເພິ່ນເລີຍອອກປີກຕົວເອງໄປຢູ່ຜູ້ດຽວໂດຍລຳພັງ. ຜູ້ອຸປະຖາກເພິ່ນກໍສ້າງນັ້ນ ຈັ່ງຊັ້ນແຫຼ້ວ ເວລາຊິອາບນ້ຳ ຊ່າງກໍສີໄຟລຸກຂຶ້ນ ຫອບກ້ອນຫີນມາ ຕັ້ງໄວ້ຂ້າງໄຟນັ້ນແຫຼະ ກະວ່າມັນຮ້ອນແລ້ວກໍໃຊ້ໄມ້ງັດກ້ອນຫີນກຶ່ງລົງໄປໃນນ້ຳ. ກໍໄປຮ້ອງບອກພະເພິ່ນ ເຖິງເວລາສົງນ້ຳແລ້ວເຈົ້າຂ້າ ແປຣນໆຢູ່ຫັ້ນແຫຼ້ວ. ແລ້ວກໍຈັ່ງຊັ້ນນະ ບາດເພິ່ນຕາຍ ເພິ່ນກໍຢືນລຳພຶງລະລຶກນຶກເຖິງຄຸນພຸດທະເຈົ້າ ຫຼືເພິ່ນອະປະທານວ່າ ວິຊາສາມເຮົາກໍໄດ້ສຳເລັດແລ້ວ ອະພິນຍາຫົກເຮົາກໍໄດ້ສຳເລັດແລ້ວ ແມ້ປະຕິສຳວິທາເຮົາກໍໄດ້ສຳເລັດແລ້ວ ເຮົາຕັ້ງປາດຖະໜາມາແຕ່ເບື້ອງຕົ້ນນະ ປຸເຣ ພົບຊາດໃດໜໍ ເພິ່ນກໍຮູ້ລະລຶກໄປ ລະລຶກໄປ ລະລຶກໄປ ລຽບຮ້ອຍ ເພິ່ນກໍສະຫຼັດອຸປະທານຖິ້ມ ເຫຼືອແຕ່ອະປະທານ ແຄ່ວ່າເວົ້າລະລຶກຄວາມຫຼັງໃຫ້ຟັງວ່າ ໄດ້ບຳເພັນພຽນມາແບບນີ້ ກະທຳມາແບບນີ້ ສ້າງຄຸນງາມຄວາມດີມາແບບນີ້ ຈົນເຖິງທີ່ສຸດໄດ້ສົມຄວາມປາດຖະໜາແລ້ວ ໄດ້ເປັນຜູ້ຕັດສະຮູ້ແລ້ວ ຊຶ່ງນິບພານນັ້ນ. ບັດນີ້ເຖິງການເວລາແລ້ວ ຂ້າພະເຈົ້າຈະຂໍລາພະອົງພະສາສະດາສຳມາສຳພຸດທະເຈົ້າ. ເພິ່ນຢືນພິງໂຂດຫີນຢູ່ໜ້າຖ້ຳນັ້ນແຫຼະ ຫົວເຂົ່າສັ່ງຈຶກລົງ ງຸບໜ້າລົງເລີຍເດ້ລະ ຕາຍ. ໃຜເຜົາ? ນັ້ນ ເຂົາເຈົ້າສ້າງຂອງເຂົາເຈົ້າເອງເດ້ ເພິ່ນສ້າງມາຂອງເພິ່ນເອງ. ບຸນກຸສົນທັງຫຼາຍເຖິງທີ່ສຸດ ເຖິງພະນິບພານແລ້ວ ໃຜເຜົາດຽວນີ້? ຊຸມື້ນີ້ມີພິທີຫຼາຍອັນຫຼາຍຢ່າງ ຊຸມື້ນີ້ເນາະ ທີ່ເຮົາເຫັນນັ້ນ. ງານສົບ ແມ່ນເຈົ້າຊິມີເງິນບໍ່ມີເງິນກໍຊ່າງ ແຕ່ວ່າດ້ວຍຄວາມເຊື່ອ ແລະ ເຊື່ອໄປຕາມປະເພນີ ແລະ ເຊື່ອບຸກຄົນທີ່ສົມຄວນເຊື່ອ ຄືຄົນເຖົ້າຄົນແກ່ພາເຮັດມາແບບນັ້ນແບບນັ້ນ ເລີຍພາກັນເຮັດຕາມກັນມາ. ແຕ່ວ່າແຝງເຂົ້າມາອີກ ມີການຕັ້ງໃຫ້ກຸ່ມຄົນກຸ່ມໜຶ່ງ ຢ່າງເຊັ່ນ ອສມ ຫຼື ອີ່ຫຍັງກໍແລ້ວແຕ່ ຊິຕັ້ງຂຶ້ນມາໃນໝູ່ບ້ານ ເພື່ອເປັນການຫາກິນ. ຜູ້ນີ້ເອົາຄ່າເຕັນເດີ ເອົາຄ່າເຕັນ ຄ່າເກົ້າອີ້ ຄ່າກາງໂຕະກາງນັ້ນ ແລ້ວກໍຈັດດອກໄມ້ເດີ ລວມກັນ ຜູ້ນີ້ເປັນໂຄສົກປະກາດອັນນັ້ນນີ້ເດີ ແລ້ວກໍມີການເອົາສົບໄວ້ນານໆ ແລ້ວກໍມີຄວາມເຊື່ອວ່າ ວັນອັງຄານເຜົາບໍ່ໄດ້ ມັນແຂງ ໂອ້ຍ ວັນພະເຜົາບໍ່ໄດ້ ມັນບໍ່ດີ ວັນນັ້ນວັນນີ້ ຢູ່ຫ້າມື້ ຫົກມື້ ເຈັດມື້ ເຂົາເບິດເຈັດແປດແສນເຂົາເດ້ບາດນີ້. ມີເງິນບໍ່ມີເງິນກໍຊ່າງ ເພາະແຕ່ຄວາມບໍ່ຮູ້ຂອງ ສຳລັບຄົນບໍ່ມີເງິນ ກໍໄດ້ໄປກູ້ມາ ຢືມມາ ແມ່ນບໍ່? ໄປກູ້ມາ ໄປຢືມມາເດ້. ຜູ້ຈ່າຍເງິນດອກກໍມີຊຸມື້ນີ້ ນັ້ນ ເອົາດອກຍັງແພງອີກ ເຮັດຈັ່ງໃດ? ຈຳເປັນສຳຄັນ ຄືມີຄວາມເຊື່ອແບບຕາຍໃຈວ່າຕ້ອງເຮັດໄປຕາມພິທີ ກັບຜູ້ເຖົ້າຜູ້ແກ່ພວກນີ້ພາເຮັດ ເຂົ້າໃຈບໍ່ລະ? ເລີຍເສຍເງິນ 300,000 400,000 ເຂົ້າ ຂະໜາດບໍ່ມີເດ້ນັ້ນ. ນັ້ນແຫຼະເປັນຄວາມເຊື່ອ ເຊື່ອເພາະທຳຕາມປະເພນີສືບຕໍ່ກັນມາໜຶ່ງ ເຊື່ອເພາະບຸກຄົນຜູ້ນັ້ນໃນບ້ານນັ້ນສົມຄວນເຊື່ອ ເພາະເຂົາເຖົ້າ ເຫັນບໍ່ລະ? ຈັ່ງຊັ້ນແລ້ວ ແຕ່ກໍສຽງຄົນໝູ່ມາກ ເຫັນບໍ່ນີ້? ໂລກາທິປະໄຕ ພວກເຈົ້າເອົາຄົນໝູ່ມາກເປັນໃຫຍ່ ກໍເລີຍຄ້ອຍຕາມເຂົາ ເຮັດໄປ ຊື່ວ່າຊິແລ້ວງານສົບ 300,000 400,000 ແມ່ນບໍ່? ແຕ່ຄົນມີເງິນແດ່ 700,000 800,000 ນີ້ເວົ້າໃນລະດັບບ້ານນອກເຮົາ ບ້ານອີສານເຮົາ. ຖ້າມີເງິນຂຶ້ນໄປອີກ ໂອ້ຍ ເທົ່າໃດລ້ານແລ້ວ. ນີ້ຄືຄວາມເຊື່ອວ່າ ແມ້ກະທັ່ງຕາຍແລກໆ ຈູດບັ້ງກະໂພກບໍ ຍິງປືນບໍ ເຄາະ ຄໍລໍ ແຕ່ກີ້ເອີ້ນຄໍລໍ ເຄາະຄໍລໍ ປັງໆໆໆ ແລ້ວກໍຍິງປືນແກ້ໂປ້ງຂຶ້ນເທິງຟ້າ ຈູດບັ້ງກະໂພກແດ່ ຈູດອັນນີ້ແດ່ ຫຼືຕີນີ້ອີ່ຫຍັງກະຊ່າງແດ່ ມັນດັງໆ ບອກທາງໄປສະຫວັນເບິ່ງດູ. ຈັ່ງຊັ້ນແລ້ວ ເມື່ອແຕ່ມັນງ່າຍ ບັດກູບໍ່ເຮັດແມ່ງ ກູກໍຂ້າຄົນຄັກໆຊະກ່ອນ ວ່າກູຕາຍ ສູຍິງປືນບອກກູໄປສະຫວັນແດ່ເດີ ຍິງຂຶ້ນເທິງຟ້າ ແມ່ນບໍ່ລະ? ຈັ່ງຊັ້ນແລ້ວ ນີ້ຄືຄວາມເຊື່ອ ຊຶ່ງໄມ່ໃຊ່ຄວາມຈິງ. ບຸນລະບາບມັນສາກໄວ້ ຕິດໄວ້ໃນໃຈ ໃນຄວາມຮູ້ສຶກ ໃນຄວາມສຳນຶກ ໃນສັນຍາໄວ້ລຽບຮ້ອຍແລ້ວ. ບາດນີ້ກ່ອນທີ່ຊິຕາຍ ຄົນເຮົາມັນຊິມີນິມິດເກີດຂຶ້ນ ເອີ້ນວ່າຄະຕິນິມິດ. ຄະຕິແປວ່າທາງໄປ ນິມິດແປວ່າຈຸດມຸ່ງໝາຍ ຫຼືນິມິດໝາຍ ຫຼືສິ່ງທີ່ເຫັນນັ້ນແຫຼະ ຈຸດໝາຍ ນິມິດນັ້ນໄປຫັ້ນ. ຄົນທີ່ມັກລັກ ມັກລັກ ລັກປາຂ້ອນເຂົາກະຊ່າງ ລັກເປັດ ລັກໄກ່ ລັກບັກຫຸ່ງ ລັກຜັກ ລັກຫຍ້າ ນັ້ນອັນນີ້ ນຳຖຽງໄຮ່ຖຽງນາເຂົາ ມັກລັກ ເຫັນອັນອີ່ຫຍັງຢູ່ ພໍເອົາໄດ້ເອົາໄປເບິດ ກໍເກີດຄວາມເຄີຍຊິນຊະ. ຄົນພວກມັກອັນ ຢ່າຄິດເດ້ວ່າຄວາມຊົ່ວຢ່າງອື່ນຊິບໍ່ເກີດຂຶ້ນ ແມ້ກະທັ່ງແຄ່ຄຳໂກຫົກ. ຄົນມັນຂີ້ຕົວະໜ້າຂີ້ຕົວະຫຼັງ ຄຳພູດໜ້າຄຳພູດຫຼັງໄມ່ຕົງກັນ ຄວາມຊົ່ວແນວອື່ນແນ່ນອນບັກຫຼາຍຢູ່ແລ້ວລະ. ໄປຫາແອບເບິ່ງເຂົານັ້ນນີ້ກັນ ລັກຈົກນັ້ນນີ້ກັນ ຂີ້ໂກງຂີ້ໂກງນິດໆໜ້ອຍໆ ເອົາໄປໂລດ. ມັນຊິເຫັນພາບຕ່າງໆວ່າຕົວເອງຖືກໄລ່ ໄລ່ຮ້ອງເອີໆອາໆເຂົ້າ ນັ້ນແຫຼະ ນິມິດຕົວນັ້ນຊິເກີດຂຶ້ນ. ຄະຕິຄືທາງໄປ ເຈົ້າຊິໄປຕາມນິມິດໝາຍນັ້ນ ນິມິດໝາຍນັ້ນ ຈຸດໝາຍນັ້ນ ເຈົ້າໄປແນ່ ຕາຍຊ້ຳ. ພໍດີກໍໄປລົງນະລົກເລີຍເດ້. ແລ້ວພວກຍິງປືນຕຸ້ມຕາມຕຸ້ມຕາມ ເພິ່ນບອກ ນີ້ທາງສະຫວັນເດີ. ພວກຈັ່ງຊັ້ນມັນຫາກິນບໍ່ຂຶ້ນດອກ ຮຽກວ່າບໍ່ລ່ຳບໍ່ລວຍຫຍັງດອກ. ບາດນີ້ກໍກຳກໍສົ່ງຜົນມາກັບລູກເຕົ້າເຫຼົ່າຫຼານ ຮັ່ງທຸກຮັ່ງຍາກຢູ່ແລ້ວ ທັງໄດ້ໄປຫາຢືມເງິນຢືມທອງມາ ເພື່ອຊິຈັດງານສົບອີກສາມມື້ສີ່ມື້ເຂົ້າ ເອົ້າ ເບິດໄປ 300,000 400,000 ນຳເຂົ້າເຜົາໄປ ນັ້ນແຫຼະ ກຳເປັນເຜົ່າພັນ ນັ້ນແຫຼະ ກຳເປັນທາຍາດ. ຄົນທີ່ກ່ຽວຂ້ອງສົມຮູ້ຮ່ວມຄິດນຳກັນ ກໍຮັບກຳໄປນຳກັນເດ້ ຢາກວ່າລະ ນັ້ນແຫຼະ ຮັບແບບນັ້ນ. ວ່າຄົນເຮົາ ມັນຂຶ້ນຢູ່ກັບຕອນທີ່ເຮົາມີຊີວິດ ສັ່ງສົມຈົນເກີດຄວາມເຄີຍຊິນ ອຸປະນິໄສໂຈນ ອຸປະນິໄສພານ ກໍເປັນໄປຕາມໂຈນຕາມພານທີ່ເຈົ້າຂອງເຮັດນະ ທຸກຢ່າງມັນມີເຫດ. ບາດນີ້ຄົນທີ່ໄປທາງດີ ກໍອຸປະນິໄສໄປໃນທາງສັ່ງສົມບຸນກຸສົນ ມັກຊ່ອຍເຫຼືອຜູ້ນັ້ນຜູ້ນີ້ໂດຍບໍ່ໄດ້ຫວັງຫຍັງ ຫຼື ຂົນຂວາຍໃນທາງອັນທຳໃຫ້ເກີດບຸນ ທຳເກີດກຸສົນ ຂົນຂວາຍໄປໃນທາງທີ່ໄມ່ເປັນໄປດ້ວຍຄວາມບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດຊັບສິນ ຂົນຂວາຍໄປໃນທາງທີ່ເປັນປະໂຫຍດ ປະໂຫຍດນີ້ບໍ່ມີຜົນຂ້າງຄຽງໂດຍການບຽດບຽນໃຫ້ຜູ້ໃດເດືອດຮ້ອນດອກ. ຊັກຈູງຊັກຊວນຄົນເຂົ້າວັດເຂົ້າວາຟັງທຳ ຊັກຈູງຊັກຊວນ ທຳບຸນບັງຫັ້ນ ແນະນຳບັງຫັ້ນເດີ ເພິ່ນປະຕິບັດດີເດີ ນະ ຊັກຈູງຊັກຊວນເພື່ອໃຫ້ສວດມົນບົດນັ້ນບົດນີ້ເດີ ຄຳສອນພຸດທະເຈົ້າແບບນັ້ນແບບນີ້ ບົດນີ້ເພິ່ນເດີນປ່າເດ້ ເປັນການຜູກມິດ ເປັນບົດແຫ່ງເມດຕາເດີ ແຜ່ເມດຕາເດີ ນີ້ ເວຍຍາວັດຈະໄມ ບຸນອັນເກີດຈາກການຂົນຂວາຍໃນທາງບຸນ ຊ່ວຍເຫຼືອບຸກຄົນຜູ້ອື່ນ. ເຮົາບໍ່ມີຊັບສົມບັດອັນອື່ນ ຫຼືບໍ່ມີກະຊ່າງ ບຸນອັນເກີດຈາກການໃຊ້ກຳລັງແຮງຂອງເຈົ້າຂອງເອງນີ້ ຮຽກວ່າກຸສະລາທຳມາ ສັ່ງສົມໄວ້ແຕ່ຕອນເປັນຄົນພີ້. ນີ້ເບື້ອງຕົ້ນມັນ ຕໍ່ມາກໍບຸນອັນເກີດຈາກການໃຫ້ທານດ້ວຍຕົນເອງ ນັ້ນ ບຸນອັນເກີດຈາກການສວດມົນດ້ວຍຕົນເອງ ບຸນອັນເກີດຈາກການພາວະນາດ້ວຍຕົນເອງ ນີ້ຕ່າງຫາກ. ພວກນີ້ຮຽກວ່າກຸສະລາທຳມາ ພວກນີ້ ຈິດສຸດທ້າຍກ່ອນຕາຍ ເຂົາສັ່ງສົມແນວໃດ ມັນຊິນແນວໃດ ຢ່າງສັນຕະ ດຽວຢ່າງອັນ ທຳມິກະອຸບາສົກ ລາວເປັນຄົນຂວາຍທາງບຸນ ຊ່ອຍເຫຼືອຄົນທຸກຄົນຍາກ ລາວໃຫ້ທານ ລາວມັກຟັງທຳຢູ່ເລື້ອຍໆຂອງລາວ. ຈິດສຸດທ້າຍລາວ ຄະຕິທາງໄປຂອງລາວຄືສະຫວັນ ພາບໝູ່ນາງຟ້ານາງສະຫວັນ ຊາກລາກຂຶ້ນມາໃຫ້ລາວເຫັນ ແນ່ ກໍຈັ່ງຊັ້ນຕົວະ. ນັ້ນແຫຼະ ມັນໄດ້ຕອນເປັນຄົນພີ້ ບໍ່ແມ່ນຕອນຕາຍຈັ່ງຊິໄດ້ດອກ. ແຕ່ຈັ່ງວ່າພວກເຮົານັ້ນທຳຕາມຄວາມເຊື່ອ. ບຸກຄົນຜູ້ສົມຄວນເຊື່ອ ຄືຄົນເຖົ້າແກ່ໃນບ້ານໃນເມືອງ ອັນໃດທີ່ມັນບໍ່ເປັນໄປຕາມຈິງ ເຮົາກໍລະເລີກອອກໄປ. ຢ່າເຮັດໃຫ້ຄົນທີ່ຢູ່ເບື້ອງຫຼັງ ລູກເຕົ້າເຫຼົ່າຫຼານ ເສຍເງິນເສຍທອງ. ເຮັດງ່າຍໆ ຄືຫຼວງພໍ່ພາເຮັດນີ້ ຈຶ່ງຢາກຈະບອກໃຫ້ທຸກຄົນວ່າ ຖ້າພວກເຈົ້າຍັງແຄຄົນອື່ນ ເອົາຄົນໝູ່ມາກໃນບ້ານເປັນໃຫຍ່ ພວກເຈົ້າກໍຊິເສຍເງິນຫຼາຍ. ແຕ່ລະງານ ແຕ່ລະງານຊິຫຼຸດສອງສາມແສນບໍ່ລະ ຂະໜາດບໍ່ມີແໝເນາະ. ຖ້າເຮົາໝັ້ນໃຈວ່າ ໜຶ່ງ ສິ່ງທີ່ເຮົາທຳ ສົມມຸດວ່າຄົນຕາຍແລ້ວ ຕາຍຢູ່ໃນໂຮງບານນັ້ນແຫຼະ ສ່ວນມາກກໍດຽວນີ້ກໍເອົາໄປຕາຍໃນໂຮງບານ ໃຫ້ເຂົາຮັບຮອງໃຫ້ ໂຮງບານ ໂຮງພັກເນາະ. ໝັ້ນໃຈແລ້ວວ່າສິ່ງທີ່ເຮົາເຮັດນີ້ບໍ່ເປັນໄປໂດຍການບຽດບຽນທຳລາຍຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນເວີຍ. ບໍ່ຜິດຄຸນນະທຳ ບໍ່ຜິດສິນລະທຳດອກເວີຍ. ເຮົາບໍ່ມີເງິນ ບໍ່ມີເງິນຊິໄປຈັດຄືເຂົາເຈົ້າດອກ ຈັ່ງຊີ້ ມາ ເອົາມາໃຫ້ຫຼວງພໍ່ນີ້ເຜົາໃຫ້ ເຜົາຟຣີ ພະມີເປັນຮ້ອຍ ຈະເອົາປານໃດອີກ? ມາ ບ້ານໃກ້ເຮືອນຄຽງແຖວນີ້ມາ ຊິພາເຮັດ ບໍ່ຈຳເປັນຕ້ອງສວດຫຍັງ. ນັ້ນແຫຼະ ເຜົາໃຫ້ຟຣີໆພ້ອມ ບໍ່ໄດ້ເສຍຫຍັງ ຖ່ານສີ່ສອບຫ້າສອບ ສອບລະ 150 ໜຶ່ງດອກ. ບໍ່ໃຫ້ເສຍອີກ ຊິເຮັດໃຫ້ອີກ ມາ ແຫວກແນວອອກມາເບິ່ງ ກູດູໃຜກໍດີນະ. ໝັ້ນໃຈວ່າບໍ່ເປັນການບຽດບຽນທຳລາຍໃຜຢູ່ແລ້ວ ບໍ່ໄດ້ຜິດອີ່ຫຍັງລະ ບໍ່ຜິດຄຸນນະທຳ ສິນລະທຳອີ່ຫຍັງ ບໍ່ຜິດ ມາໂລດ. ປະມານທາງກົດໝາຍ ປະມວນທາງກົດໝາຍ ໂຮງພະຍາບານໄດ້ເສຍຊີວິດແລ້ວ ເວລານັ້ນເວລານີ້ ໂລກນັ້ນໂລກນີ້ ແຈ້ງສະຖານີຕຳຫຼວດ ແຈ້ງກອງທະບຽນ ໃຫ້ເຂົາໄດ້ໃບຕາຍມາ. ເອົາ ຫຼວງພໍ່ ເຜົາສົບພໍ່ສົບແມ່ສົບຍາດໆ ໃຫ້ແດ່ ຜູ້ຂ້າບໍ່ມີເງິນ ສົງເຄາະແດ່ ກໍວ່າໄປ ແມ່ນບໍ່ລະ? ຕອນນີ້ສົບສູຢູ່ໃສ? ຢູ່ໂຮງບານ. ດຽວໆ ກູເອົາເຕົາຖ່ານໃສ່ຖ່ານກ່ອນ. ພໍແຕ່ໃສ່ຖ່ານຮຽບຮ້ອຍແລ້ວ ສູ ຖ້າມັນບໍ່ໄກ ເອົາລົດໄປຮັບໃຫ້. ຖ້າວ່າມັນໄກ ກໍສູກໍຈ້າງໂຮງບານມາເອົາຈັກ 20,000 ຫຼື 10,000 20,000 ຖ້າເຂົາມາກໍມາໂລດ. ຮຽບຮ້ອຍແລ້ວເດີ ເອົາມາເລີຍ. ມາຮອດຫໍ່ຜ້ານັ້ນແຫຼະ ຂາວຂຶ້ນໃສ່ເທິງເຕົາ ເຕົາເຜົານັ້ນນະ. ພະກໍຊິໄປຢືນເບິ່ງໃຫ້ຢູ່ດອກ ເປັນພະຍານເປັນຮ້ອຍພຸ້ນ ຊາບລາບຢູ່ເນາະ. ຈູດເຜົາ ບໍ່ໄດ້ເສຍເງິນຈັກບາດ. ໃຊ່ບໍ່ລະ? ມາໃນເມືອງອຳນາດຈະເລີນນີ້ ໃຜບໍ່ມີເງິນມາ ຊິເຜົາໃຫ້ເບິ່ງ. ບ້ານໃກ້ໆເຮືອນຄຽງໝູ່ນີ້ມາ ເຊັດໃຫ້ດອກ ເຊັດໃຫ້ຟຣີໆ. ພວກເຈົ້າຊິບໍ່ເສຍເງິນຈັກບາດ. ພວກເຈົ້າຊິບໍ່ໄປຍາກໄປພົກໄປຜິດໄປຖຽງກັນເລື່ອງຜູ້ນັ້ນຜູ້ນີ້ ກິນເຫຼົ້າເມົາຢາມາອາລະວາດ. ພວກເຈົ້າຊິບໍ່ໄດ້ຫຍຸ້ງຍາກນຳການຫຼິ້ນໄຮໂລ ຫຼິ້ນໄພ້. ພວກເຈົ້າຊິບໍ່ໄດ້ຍາກແລ່ນຊື້ເຫຼົ້າ ເພື່ອຊິເອົາໜ້າພວກອັນນາຍົກນາເຢັກ ຈັກບໍ່ລະ? ພວກເຈົ້າຊິບໍ່ໄດ້ຕະໝອບຕອບຂາໃສ່ຜູ້ນັ້ນຜູ້ນີ້ ມັນຫາຄູ່ກິນພວກເຈົ້າເອງ ຈັກບໍ່ລະ? ຄົນຕາຍແລ້ວບໍ່ໄດ້ມີຫຍັງ ຂຶ້ນຢູ່ກັບຄວາມຄິດສຸດທ້າຍ ຄິດເຖິງໝ່ອງໃດ ກະທຳອັນໃດໄວ້ຈົນເກີດຄວາມເຄີຍຊິນຄຸ້ນເຄີຍ ຍ່ອມເປັນໄປຕາມກຳທີ່ກະທຳໄວ້ກ່ອນທີ່ຊິຕາຍ ບໍ່ແມ່ນຕາຍແລ້ວ ເຄາະໂລງບຸງໆ ຟັງທຳເດີ ຫຼວງພໍ່ມາແລ້ວ ພະມາແລ້ວ ໄຫວ້ພະຮັບສິນເດີ ເຄາະໂລງເບິ່ງໆ ແມ່ນບໍ່ລະ? ບັດນີ້ຫາຖາດພໍເຂົ້ານ້ອຍໆຫັ້ນແຫຼະ ເອົາໄວ້ຫົວໂລງແດ່ ເອົາໄປໄວ້ຊານເລົ້າແດ່ ຊານເຮືອນແດ່ ກໍວ່າໄປເນາະ. ນັ້ນແຫຼະ ນັ້ນຄືຄວາມເຊື່ອພວກເຈົ້າ. ພະສວດໜີແລ້ວ ເອົາ ກິນເຂົ້າເດີ ບາດນີ້ ຊິໄປກິນໄດ້ໃຈມັນຕາຍປະແຮງດອກ. ນີ້ຄືຄວາມຈິງທີ່ນຳມາເລົ່າໃຫ້ຟັງ. ເຊື່ອບໍ່ເຊື່ອກໍຊ່າງ ແຕ່ວ່າເຮົາກໍເວົ້າໄປຕາມທີ່ເຮົາເຫັນ. ຫັ້ນແຫຼະ ບໍ່ໄດ້ເສຍເງິນຈັກບາດ ພີ່ນ້ອງກໍບໍ່ໄດ້ຜິດຖຽງກັນ. ສົມມຸດວ່າພໍ່ແມ່ຕາຍ ມຶງຕົວະ ມຶງໄດ້ມູນຫຼາຍ ຜູ້ນີ້ມຶງລ້ຽງແມ່ ມຶງເອົາໝ່ອງຫັ້ນໝ່ອງນີ້ ວ່າກູກໍບໍ່ທັນໄດ້ຫຍັງເດ້. ມັນຖຽງກັນຕັ້ງແຕ່ພັນໄດ້ຕົກປ່າຊ້າທາງຜິວເຜົາພຸ້ນເນາະ. ນັ້ນແຫຼະ ຈັ່ງຊັ້ນແລ້ວ. ບັດນີ້ພວກອັນຫົວດີ ຫຼືພວກອັນມັກຫຼິ້ນໄຮໂລ ຫຼືບາງພວກທີ່ບໍ່ເຂົ້າໃຈຫຍັງ ອຸ້ຍ ຢ່າໄປເດ້ ວັນອັງຄານ ມັນຄະລຳເຜົາບໍ່ໄດ້ ຜິດບ້ານຜິດເມືອງ ແມ່ນບໍ່ລະ? ຈັ່ງຊັ້ນຕົວະ. ອຸ້ຍ ຖືກວັນພະ 15 ຄ່ຳບໍ່ດີຈັກຢ່າງ ມັນວ່າເນາະ. ໂອ້ຍ ໄປບໍ່ໄດ້ ເຮັດຫຍັງນີ້ ຜີຕົກປ່າຊ້າ ຄວາມນັ້ນຄວາມນີ້ ບໍ່ໄດ້ຄະລົງຄະລຳອີ່ຫຍັງ ມາ ຊິເຜົາໃຫ້ ໄໝ້ຄືເກົ່າ. ຈັ່ງຊັ້ນແລ້ວ ຊິເອົາເທົ່າໃດ ພະຢູ່ໃນນີ້ ບໍ່ໃຫ້ເສຍໃສ່ຊອງດອກ. ຢູ່ນີ້ບໍ່ໄດ້ມາບວດມາເອົາຊອງເດ້. ໝູ່ພິກສຸສົງບວດເຂົ້າມາໃນນີ້ ບໍ່ໄດ້ວ່າມາບວດເອົາກະຖິນ ບໍ່ໄດ້ມາບວດເອົາຜ້າປ່າ ບໍ່ໄດ້ມາເອົາຊອງຂາວ ບໍ່ຮັບງານສົບ ບໍ່ໄປໃສ ມຸ່ງໜ້າຕົງຢ່າງດຽວ. ເບິ່ງດູກຳລັງຂອງພວກຊົງຊານ ມັນຊິສົ່ງພວກເຈົ້າໄດ້ຢູ່ບໍ່? ບໍ່ໃຫ້ສວດຫຍັງ ສູຊົງຊານຢ່າງດຽວ. ແລ້ວກໍບອກ ອະຈິລັງ ປັດຈະຍັງ ກາໂຍ ນີ້ ເຫັນບໍ່ນີ້ ບອກຄົນເປັນພີ້ເດ້. ເອົາ ສູໄປພິຈາລະນາເບິ່ງເດີ ວ່າສັງຂານທັງຫຼາຍເກີດຂຶ້ນແລ້ວ ຫາຄວາມທ່ຽງແທ້ແນ່ນອນບໍ່ໄດ້. ເມື່ອຕາຍແລ້ວ ວິນຍານໄປປາດ ໝົດຄວາມຮູ້ສຶກທາງກາຍແລ້ວ ບໍ່ຕ່າງກັບທ່ອນໄມ້ທ່ອນຟືນ. ໄມ່ຕ່າງຈາກທ່ອນໄມ້ທ່ອນຟືນ. ພວກສູກໍຊິຄືກັນ ເຮົາກໍຊິຄືກັນ. ເນຍ ອະຈິລັງ ປັດຈະຍັງ ກາໂຍ ອະທິສິເສທຸໂຕ ອະເປຕະວິນຍາໂນ ນິຣັດທັງ ວະ ກະລິງກະລັງ. ນີ້ເປັນບົດໜຶ່ງ ທີ່ໃຫ້ເພິ່ນວ່ານັ້ນ ວ່າຄືວ່າໃຫ້ເຈົ້າຂອງເດ້ນັ້ນ ບໍ່ໄດ້ວ່າໃຫ້ຄົນຕາຍ ຈັກບໍ່ລະ ທີ່ວ່ານັ້ນນະ. ແລ້ວຕໍ່ມາກໍ ອະນິດຈາ ວັດຕະ ສັງຂາລາ ວັດຕະ ວິຍະທຳມິໂນ ອຸປາຊິຕວາ ອະນຸລຸດຊັນຕິ. ສັງຂານທັງຫຼາຍ ຕະຫຼອດຄວາມຄິດນຶກທັງຫຼາຍ ມີຄວາມໝູນວຽນປ່ຽນໄປ ແຕ່ກໍຫາຄວາມຈີລັງຢັ້ງຢືນບໍ່ໄດ້ ບໍ່ມີຫຍັງທ່ຽງແທ້ແນ່ນອນ. ຄວາມເຂົ້າໄປຢຸດລະງັບໃນຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນແຫຼະ ເອີ້ນວ່າຢຸດສັງຂານ ເປັນຄວາມສະຫງົບຢ່າງຍິ່ງ. ນີ້ຄຳທີສອງ ໃຫ້ເຂົາພິຈາລະນາໂຕເຂົາເອງ. ຄຳທີສາມ ສັບເພ ທຳມາ ນາລັງ ອະພິນິເວສາຍະ. ສິ່ງທັງຫຼາຍທັງປວງ ມີຄວາມເກີດຂຶ້ນທັງຫຼາຍແລ້ວນີ້ ບໍ່ຄວນເຂົ້າໄປຍຶດໝັ້ນຖືໝັ້ນ ຄວນປ່ອຍມັນໄປເສຍ. ນັ້ນຄຳບາລີທີ່ວ່າໄປສາມສັບນີ້ ນີ້ຄຳແປ ທີ່ສອນຄົນເປັນ ບໍ່ໄດ້ສອນຄົນຕາຍ. ຄົນຕາຍແລ້ວນັ້ນ ມັນຊິເອົາຫຍັງໄປສອນ ກໍຍັງກໍຕາຍ. ເມື່ອວິນຍານໄປປາດ ໝາຍເຖິງຕາຍເບິດຄວາມຮູ້ສຶກທາງກາຍແລ້ວ ເປັນດຸດດັ່ງທ່ອນໄມ້ທ່ອນຟືນ. ນີ້ແຫຼະ ບອກໃຫ້ພວກເຈົ້າ ຜູ້ໃດບໍ່ອັນ ຖ້າພວກເຈົ້າໝັ້ນໃຈນະ ວ່າບໍ່ເປັນການບຽດບຽນທຳລາຍຜູ້ໃດເສຍຊີວິດ ແລະ ຊັບສິນ ເຈົ້າຊິຢູ່ຊຽງໃໝ່ ຊຽງລາຍ ລຳປາງ ລຳພູນ. ໂອ້ຍ ບໍ່ມີເງິນເຮັດຄ່າສົບດອກ ກູຕາຍແລ້ວເຮັດຈັ່ງໃດນໍ? ຈ້າງລົດໂຮງບານນັ້ນມາສອງສາມໝື່ນ ແຕ່ວ່າຖ້າພວກເຈົ້າໄປເຜົາຢູ່ໃນບ້ານພວກເຈົ້າເອງ ສອງສາມແສນ ແມ່ນບໍ່ຊັ້ນ? ຕ່າງກັນບໍ່ລະ? ມາ ມາຫາຫຼວງພໍ່ເຜົາໃຫ້ແດ່ ບໍ່ຍາກ. ພະຢູ່ ໝູ່ສົງຢູ່ໃນນີ້ຊົງຊານເປັນເບິດ ອາໄສກຳລັງຊານແລ້ວພາພວກເຈົ້າໄປ. ນີ້ແຫຼະຈຶ່ງບອກວ່າຜູ້ໃດຊິຕາຍກໍຕາຍກ່ອນຫຼວງພໍ່ເດີ ສ່ຳຫຼວງພໍ່ມີຊີວິດຢູ່. ຖ້າຫຼວງພໍ່ຕາຍແລ້ວ ໂຕໃຜໂຕມັນເດ້ ບໍ່ມີຜູ້ໃດມາວ່າໃຫ້ພວກເຈົ້າແບບນີ້ເດ້ ເນາະ. ຫຼືຢ້ານຕາຍບໍ່ ພວກແມ່ຊີພວກນີ້ ຢ້ານຕາຍ. ຫຼວງພໍ່ຕາຍກ່ອນ ແລ້ວຊິສົມນ້ຳໜ້າມັນ ມັນຊິໄປຮອດໃສວະ ເນາະ. ບໍ່ໄດ້ຢ້ານເດ້ນີ້ ດຽວນີ້ກໍໄດ້ເດ້ ກັກໄປໂລດທັງດີ. ນັ້ນແຫຼະ ຊັ້ນແລ້ວ ແຫຼະ ຈັ່ງວ່າ ບັດນີ້ພວກເຈົ້າ ສົມມຸດວ່າຢູ່ພາກໃຕ້ ນະລາທິວາດເນາະ ພັງງາ ສົງຂາ ຍະລາ ມາ ຖ້າໄປເຜົາຢູ່ພຸ້ນມັນເບິດ 300,000 400,000 ເໝົາລົດມາໂລດ ມັນກໍເບິດສອງສາມໝື່ນເທົ່ານັ້ນແຫຼະ. ມາຮອດນີ້ ເອົາ ຫຼວງພໍ່ເຜົາໃຫ້ແດ່ ເຜົາ ຊິຍາກຫຍັງ? ພວກນີ້ກໍໄດ້ທຳມະ ໄດ້ຄວາມຈິງຂອງຊີວິດ. ພວກນັກບວດທັງຫຼາຍເຫຼົ່ານີ້ ອີກຢ່າງໜຶ່ງກໍ ໝູ່ພິກສຸສົງທັງຫຼາຍເຫຼົ່ານີ້ ອາໄສກຳລັງຊານໄປ ວ່າໄປຕົວະເນາະ. ຈັ່ງຊັ້ນແຫຼະ ບໍ່ຫາຕັ້ງແຕ່ໄປສວດອີ່ຫຍັງໄດ້ດອກນະ ໄປສວດຫຍັງກໍໄດ້ຄືເກົ່າຫັ້ນແຫຼະ. ນັ້ນແຫຼະ ຈັ່ງວ່າ ມັນກໍແລ້ວຢູ່ແມ່ ຄືເຜົາໄດ້ຄືເກົ່າແມ່ ໄໝ້ຢູ່ເດ້ເນາະ. ບໍ່ວ່າອັນເຜົາມື້ນັ້ນມື້ນີ້ ຫຼືຜູ້ນັ້ນຜູ້ນີ້ບໍ່ມາ ບໍ່ໄໝ້ ບໍ່ມີທາງມາ ເຜົານຳກູນີ້ໄໝ້ເບິດ ມຶງຊິອ້ວນໃຫຍ່ປານໃດມາ. ຈັ່ງຊັ້ນແຫຼະ ຄືເຮົາເຮັດຢູ່ຕອນນີ້ແຫຼະ. ບັດນີ້ຊິເປັນອັນ ບໍ່ແມ່ນເລ່ຍໄລເດ້ ຮູ້ຈັກບໍ່ນີ້? ຂົນຂວາຍໂດຍບອກທາງບຸນ. ຕອນນີ້ເຮົາກຳລັງເຮັດເຕົາເຜົາ. ຄ່າເຫຼັກເຂົາກໍຊື້ມາແລ້ວ 20,000 ກວ່າບາດ ສ່ວນຊ່າງບໍ່ໄດ້ຈ້າງ ໃຫ້ອັນຫຍັງ ບອບບີ້ ຕະກີ້ເອີ້ນບັກບອບບີ້ ດຽວນີ້ກໍເອີ້ນຄືເກົ່າ ແຕ່ວ່າຢ່າມາເອີ້ນນຳເດ້. ມັນບວດແລ້ວ ເອີ້ນຄູບາກໍເອີ້ນ ຊິເອີ້ນຫຼວງພີ່ກໍເອີ້ນເດີ ຊິເອີ້ນຫຍັງກໍເອີ້ນໄປ ແຕ່ວ່າໄປໃນທາງພະນັ້ນແຫຼະ. ດຽວນີ້ກໍເອີ້ນຄືເກົ່າ ບັກຫ່າມຶງຄືເກົ່າຫັ້ນແຫຼະ. ຄືເນນຕົ້ນນີ້ ຫຼວງພີ່ຕົ້ນ ຄູບາຕົ້ນນີ້ ແມ່ນບໍ່ລະ? ເນນຕົ້ນຢູ່ຄືເກົ່າຢູ່ເດ້. ເວລາຝ່າມືໃສ່ກໍໃສ່ຄືເກົ່າຫັ້ນແຫຼະ. ຈັ່ງຊັ້ນແຫຼ້ວ ຊ່າງກໍມີ ນັ້ນແຫຼະ ພໍ່ໃຫຍ່ເລັກນ້ອຍ ພໍ່ເລັກແມ່ນ້ອຍ ເປັນຜູ້ພາໄປຊື້ຂອງຢູ່ອຸບົນພຸ້ນ ເພື່ອຊິເຮັດເຕົາເຜົາ. ບໍ່ແມ່ນເມນ ແຕ່ວ່າເຮັດເປັນເຕົາເຜົາ. ຜູ້ໃດທີ່ໄດ້ເຄີຍເບິ່ງໄປແລ້ວກໍແບບນັ້ນແຫຼະ. ຜູ້ໃດທີ່ເບິ່ງເຮົາຖ່າຍທອດສົດ ຫຼືວ່າແຊໄປແລ້ວ ເຮັດໄປແລ້ວນັ້ນນະ ແລະ ເຜົາໃຫ້ເບິ່ງແບບນັ້ນແຫຼະ ເຜົາເຫັນເຫັນແບບນັ້ນແຫຼະ ເອີ້ນວ່າເຕົາເຜົາ ບໍ່ແມ່ນເມນນ້ອຍໆ. ຖ້າຄົນອ້ວນໃຫຍ່ແດ່ກໍຊິເບິດຖ່ານຫ້າຫົກສອບ ຖ້າຄົນສ່ຳໃດສ່ຳໜຶ່ງຈ່ອຍໆກໍສາມສີ່ສອບ ສັກປະມານນີ້ແນ່ ບໍ່ໄດ້ເປືອງເດ້ລະ. ແຕ່ເຕົາເຜົາ ແລະ ໄໝ້ຢູ່ເດ້ລະ. ຜູ້ນັ້ນເຂົາຊິເວົ້າແລ້ວ ພະຕາຍຊ້ຳເດ້. ພະເດ້ນັ້ນຕາຍ ບໍ່ແມ່ນພິກສຸທຳມະດາ ຢາກວ່າ ບໍ່ແມ່ນຄົນຕາຍເດ້ ພະນັ້ນແຫຼ້ວ. ເຜົາໃຫ້ເບິ່ງແລ້ວເດ້ລະ ໄໝ້ຢູ່. ຍາດມາບໍ່ທັນຊ້ຳຕົວະ ຍາດເຂົາເຈົ້າຢູ່ໃສ ຢູ່ໜອງຄາຍເນາະ. ຍາດເຂົາເຈົ້າສ່ວນໃຫຍ່ນັ້ນນະ ມີຍາດຢູ່ນີ້ ບວດ ເພິ່ນກໍບວດຄືກັນນະ ເພິ່ນກໍຜູ້ມາເຝົ້ານະ ຊື່ວ່າຈັ່ງໃດບອກ ນັ້ນກໍເລີຍ ຄູບາຕີບຫຼືຫຍັງນີ້ລະ ຜູ້ໃດຕີບ ຜູ້ໃດເລື່ອງ ຜູ້ໃດຫຍັງ ຈື່ບໍ່ໄດ້ ມັນຫຼາຍ ຈັ່ງຊັ້ນແຫຼ້ວ. ຍາດເຂົາເຈົ້າເດີນທາງມາທາງນີ້ເຜົາຮຽບຮ້ອຍ ຍາມເຊົ້າມາໄປເຄຍເອົາຂີ້ເຖົ້າ ຢາກໄດ້ກະດູກເອົາໄປ. ເພາະວ່າທາງເຮົານີ້ຄືເອົາໄປໃສ່ອັນເປັນໄວ້ນຳເງົາໄມ້ແໝ ເອົາເຮັດເປັນປຸຍເດ້ ບໍ່ໄດ້ເອົາໄປບູຊາເດ້ ຊິບອກໃຫ້. ເອົາໃສ່ເງົາມ່ວງແດ່ ໃສ່ເງົາບັກຫຸ່ງແດ່ ເຮັດປຸຍນັ້ນເດ້. ຈັ່ງຊັ້ນແຫຼ້ວ ຈັ່ງບອກ ບໍ່ໄດ້ຜິດຫຍັງ ຈັກວ່າລະ. ຖ້າທາງກົດໝາຍພວກເຈົ້າກໍໄປໂຮງພະຍາບານເຊັນຮັບຮອງແລ້ວ ແຈ້ງທາງໂຮງພັກສະຖານີແລ້ວ ກໍໃຫ້ທາງລົດໂຮງບານເວວເວວເວວມາກໍໄດ້ຕົວະເນາະ. ມາເຜົານຳຫຼວງພໍ່ນີ້ ຊິເຜົາໃຫ້ດອກ ຢ້ານຫຼາຍ ເຜົາຟຣີພ້ອມ. ຈັ່ງຊັ້ນແລ້ວ ແລ້ວແຕ່ ພວກເຈົ້າເດີ ບອກແລ້ວ ບອກແລ້ວ ຄືປະກາດໄປແລ້ວ ພວກເຈົ້າຊິຢູ່ພາກໃຕ້ ພາກເໜືອ ພາກອີສານ ພາກກາງ ຫຼືເທິງຟ້າກໍຊ່າງ ຖ້າຢາກໃຫ້ເຜົາມາ ເອົາມາ ຢູ່ໃຕ້ດິນກໍຕາມ ຢູ່ອາເມລິກາພຸ້ນກໍເອົາມາໄດ້ທັງນັ້ນແຫຼະ. ພວກເຈົ້າເສຍມາເອົາເອງເດ້ລະ ຄ່າລົດ ໂອ້ຍ ຄ່າເຄື່ອງບິນກໍແລ້ວແຕ່ພວກເຈົ້າເດ້. ແຕ່ວ່ານີ້ເຜົາໃຫ້ ນັ້ນແຫຼະ ວ່າຊິເຮັດໃຫ້ດອກ. ຂະໜາດພະອະລະຫັນຕາຍຫຼາຍໆອົງ ມັນມີຜູ້ໃດໄປເຜົາເພິ່ນເດ້ ເພິ່ນຍັງພະອະລະຫັນຕົວະ. ໃນໂບລານມານີ້ກໍດີ ສະໄໝພຸດທະເຈົ້າມີຊີວິດຢູ່ ບາງອົງເພິ່ນຍັງງ່າຍກວ່າເກົ່າອີກ ເພິ່ນໄປເຜົາເອົາເອງເລີຍ ຄືພະອານົນເຜົາເຈົ້າຂອງເອງກາງອາກາດເດ້. ເພິ່ນເຂົ້າສູ່ເຕໂຊກະສິນ ອະທິຖານໄວ້ລຽບຮ້ອຍ ຫໍວຶດຂຶ້ນໄປກັບໄຟກໍເຜົາໄໝ້ ເປັນກະດູກອອກມາ ແຍກໄວ້ເມືອງເທວະທະຫະມັ້ງ ແຍກໄວ້ເມືອງກະບິລະພັດມັ້ງ. ພະລາຫຸນຫັ້ນບໍ່ຍາກເລີຍ ຫາຍໄປເລີຍ ເສຍໄປເລີຍ. ເພິ່ນເບື່ອໜ່າຍຄົນຫຼາຍ ເພິ່ນຂີ້ດຽດ ພຸ້ນເພິ່ນເຜົາຕົວເອງຢູ່ດາວດຶງພຸ້ນ ທຳມະດາບໍ? ນັ້ນແຫຼະ ໃຜ ບໍ່ມີຄົນເຜົາເດ້. ພະອັນຍາໂກນທັນຍະ ກໍຊ້າງໄດ້ເປັນຜູ້ເຜົາ ແມ່ຊ້າງມັນຊິສວດວ່າຈັ່ງໃດດຽວນີ້? ຊັ້ນຕົວະ ຂອງເພິ່ນສວດເອົາເອງມາຕັ້ງແຕ່ເພິ່ນບໍ່ທັນຕາຍແລ້ວ ເພິ່ນເຮັດເອົາເອງເບິດແລ້ວ ອີ່ຫຍັງກໍດີ. ນັ້ນແຫຼະ ຈັ່ງບໍ່ສິ້ນ ຈັ່ງບໍ່ເປືອງເດີ. ເງິນມັນຫາຍາກ ຊິຊ່ອຍເຫຼືອພວກເຈົ້າອີກທາງໜຶ່ງ. ເອົາ ມີລູກສອງສາມຄົນ ຫຼື ຫ້າຄົນ ຫຼື 10 ຄົນ ຂີ້ຖີ່ຫຼາຍກໍຕາມ ຫຼືຢາກປະຢັດ ຫຼືຢາກອີ່ຫຍັງກໍແລ້ວແຕ່ ໄປເຜົານຳພໍ່ມະນຸດນະເຮົາວ່າ ອອກຄ່າລົດກັນ ຜູ້ລະ 500 ຜູ້ລະ 1000 2000 ກໍມາຕິລະເນາະ ເທົ່ານັ້ນໜຶ່ງເດ້ລະ. ນັ້ນແຫຼະ ແລ້ວຜູ້ໃດຢາກກັນຮ່ວມສ້າງເຕົາເຜົາ ກໍບໍລິຈາກມາໂລດ ໃນວັນນັ້ນແຫຼະ ຜູ້ລະບາດ 2 ບາດ ສ້າງເຕົາເຜົາພ້ອມ ແລ້ວກໍຊິເຮັດອີ່ຫຍັງຄ້າຍໆກັບມົນດົບ ພໍໄດ້ກັນຝົນຊື່ໆດອກ ເຮັດເປັນສີ່ເສົາ ເຮັດເປັນສີ່ແກ່ຂຶ້ນມາ ເຮັດຄໍໝໍ້ໄວ້ຊື່ໆນັ້ນແຫຼະ. ອີກຢ່າງໜຶ່ງເທົ່ານັ້ນກະ ສ່ວນອັນພະພຸດທະຮູບ ເຮົາສ້າງໃນນາມຂອງອຸເທສິກະເຈດີ ສ້າງອຸທິດຖວາຍ ເພື່ອລະລຶກນຶກເຖິງຄຸນຂອງພຸດທະເຈົ້າ. ກໍສັ່ງທາງຮ້ານເຂົາຢູ່ສຸພັນບູລີ ໃຫ້ເຂົາຫຼໍ່ມາອົງໜຶ່ງ ພະແກ້ວໃສ ຂາວໃສ ນັ້ນແຫຼະ ຢາກຮ່ວມກໍຮ່ວມ ບໍ່ຢາກຮ່ວມກໍຊ່າງ. ນັ້ນແຫຼະ ຊິເອົາໄປຕັ້ງໄວ້ເປັນພະປະທານຢູ່ໃນໝ່ອງອັນ ເອົາພະພຸດທະເຈົ້າລະເປັນປະທານ ຢູ່ໝ່ອງຂ້າງໆກັນກັບເຕົາເຜົາເຮົານັ້ນແຫຼະ. ຜູ້ໃດເຫັນແລ້ວກໍຊິຮູ້ຈັກຢູ່ດອກ ຜູ້ໃດເຫັນເຮົາເຜົາຢູ່ນັ້ນ ຮູ້ຈັກດອກວ່າເອົາໄປຕັ້ງໄວ້ໝ່ອງໃດ. ນັ້ນກໍຊິໃສ່ກະຈົກແກ້ວ ແກ້ວພລາສຕິກຄອບໄວ້ ຫຼືເຮັດມົນດົບໃສ່ນະ. ອົງນ້ອຍໆ ບໍ່ໄດ້ໃຫຍ່ດອກ 60 ນິ້ວນີ້ແຫຼະ. ອົງນັ້ນລາຄາໂດຍປະມານ 150,000 150,000 ນັ້ນແຫຼະ ບໍ່ປະມານລະ ເອົາເນັດໆໂລດ. ສ່ວນເຕົາເຜົາເຂົາກໍຈ່າຍຄ່າເຫຼັກຄ່າຫຼາໄປແລ້ວ 20,000 ກວ່າ 20,000 ເທົ່າໃດລະ 25,000 ຫຼື 16,000 ອີ່ຫຍັງເຂົານີ້ແຫຼະ ປະມານນັ້ນ. ຜູ້ໃດຢາກຮ່ວມກໍຮ່ວມມາ ອັນໃດມັນເປັນປະໂຫຍດກໍເຮັດໄປ. ບໍ່ຕ້ອງໄປສົນໃຈໄປຜິດກົດໝາຍກັບໃຜດອກ ເຮັດໄປເລີຍ. ທຳທີ່ປົກປ້ອງຄຸ້ມຄອງເຮົາເອງ ຄືຄວາມຈິງ ຄວາມຈິງກັບຄວາມບໍລິສຸດໃຈທີ່ເຮົາເຮັດ. ເຮົາບໍ່ເຄີຍຄິດບຽດບຽນທຳລາຍຜູ້ໃດເສຍຊີວິດ ແລະ ຊັບສິນເລີຍ. ເຮົາບໍ່ບຽດບຽນໃຜ ແຕ່ວ່າຢ່າມາບຽດບຽນເຮົາ ເຮົາກໍບໍ່ຍອມຄືກັນເນາະ. ເຮົານີ້ປະຕິບັດທຳນີ້ ເຮົາໄມ່ບຽດບຽນທຳລາຍໃຄຫຼອກ ແຕ່ຢ່າມາທຳລາຍກູ. ຈັກວ່າລະ ກໍເຮົາບໍ່ໄປ ເຮົາຢູ່ກັບໝ່ອງ ຖ້າມາຫາເຮົາ ຖ້າເປັນການບຽດບຽນ ມັນກໍຕ້ອງປົກປ້ອງຕົວເອງເປັນທຳມະດາ. ຊຸມື້ນີ້ມັນເຖື່ອນ ວົງການສົງຊຸມື້ນີ້ເຖື່ອນເດີ ເຖື່ອນ ເຮົາກໍຕ້ອງປົກປ້ອງຕົນເອງໄດ້ນະ. ຈັ່ງຊັ້ນແຫຼະ ເຫັນບໍ່ ມີແຕ່ຫາເລື່ອງພະເລື່ອງສົງອົງເຈົ້າຢູ່ຫັ້ນ ໃຜກໍດີ ບໍ່ແນ່ຈິງຢູ່ບໍ່ໄດ້ເດ້ ເພາະວ່າມັນເຖື່ອນ ຄົນພານມັນຫຼາຍ. ຈັ່ງຊັ້ນແຫຼະ ฉະນັ້ນເຮົາຕ້ອງປົກປ້ອງຕົນເອງ ຕ້ອງຈິດໃຈກ້າຫານເດັດດ່ຽວ. ຕາຍຢູ່ແລ້ວ ຮູ້ຈັກບໍ່? ສາເກີດມາຫາກິນຊ້ຳຕາຍຊື່ໆ. ບວດເຂົ້າມາກໍບວດໄປຕາຍແລ້ວ ບໍ່ໄດ້ບວດໄປເປັນແມ່ງຫຍັງດອກ ເຂົ້າໃຈບໍ່ລະ? ຕາຍເປັນຄະຕິໂຕຢ່າງ ຕາຍດ້ວຍອຸດົມຄະຕິ. ມັນກໍສົມຄົນຕາຍປານນັ້ນແຫຼະ ເຮັດໂລດ ຜູ້ໃດມານະມ້ຽນແມ່ງເລີຍ ຜູ້ໃດມາບຽດບຽນ. ເຮົາໄມ່ບຽດບຽນທຳຮ້າຍໃຄ ແຕ່ເຮົາກໍໄມ່ຍອມໃຫ້ໃຄມາບຽດບຽນທຳຮ້າຍເຮົາເຊັ່ນກັນ. ຟັງດີໆເດ້ ເຮົາບໍ່ໄດ້ໄປຫາເລື່ອງບຽດບຽນ ຮູ້ຈັກບໍ່? ຖ້າເຂົາມາບຽດບຽນເຮົາກໍຕ້ອງປ້ອງກັນໂຕຕົວະ ລັກສະນະນັ້ນແຫຼະ ຄືເຮົາເຫັນນັ້ນແຫຼະ. ສິ່ງທີ່ເຮົາຮັກສາຢູ່ນີ້ ຄືພະວິໄນນີ້ແໜ້ນຄັກແລ້ວເດ້. ຖ້າເລີຍພະວິໄນອອກ ຈັ່ງມັນຊິເປັນເລື່ອງຜິດກົດໝາຍເດ້. ຕັ້ງແຕ່ເລື່ອງພະວິໄນມັນແໜ້ນຄັກແລ້ວເດ້ ຮູ້ຈັກບໍ່ລະ? ພິກສຸບວດເຂົ້າມານີ້ ເຮົາເຮັດຕາມພະວິໄນ ເຮົາເຮັດຕາມພະວິໄນ ເຮົາເຮັດຕາມທຳ ເຮົາເອົາທຳເປັນໃຫຍ່ ຈັ່ງຊັ້ນເດ້. ຊິມາຫາເລື່ອງອັນນັ້ນນີ້ກັບເຮົາບໍ່ໄດ້ ເວົ້າຢູ່ຕະຫຼອດ. ໂອ້ຍ ເມດຕາໂງ່ໆ ມັນບໍ່ເອົາລະ ທີ່ຈິງບໍ່ໂງ່ດອກ ແຕ່ວ່າເບິ່ງໄປແລ້ວ ອ້າວ ມັນບໍ່ໄດ້. ຄົນພານສັນດານຫຍາບ ຖ້າເຮົາບໍ່ຈັດການບໍ່ໄດ້ເດ້. ແລະ ໃຫ້ເຫັນໂຕຢ່າງ ຢ່າຢ້ານແຕ່ບາບຫຼາຍ ບໍ່ຕ້ອງຢ້ານບາບ ເຈດຕະນາເຮົາບໍ່ມີ ຄົນລະຢ່າງກັນ. ນີ້ແຫຼະ ນີ້ເວົ້າໃຫ້ໝູ່ພິກສຸສົງທັງຫຼາຍປົກປ້ອງຕົວເອງ. ບໍ່ແມ່ນວ່າຄົນບໍ່ເຄີຍເຫັນ ບໍ່ເຄີຍຮູ້ ບໍ່ເຄີຍຄຸກຄີກັບເຮົາ ມາຫາເລື່ອງແນວໃດກໍຄ້ອຍຕາມໄປນຳເຂົາ. ມັນບໍ່ໄດ້ມາຫາເຂົ້າເຮົາກິນ ມັນບໍ່ໄດ້ມາສ້າງວັດຊ່ອຍເຮົາ ຫຍ້າຕົ້ນໜຶ່ງມັນກໍບໍ່ມາຫຼົກຊ່ອຍເຮົາຕົວະ. ເຮົານີ້ຖາງມືແຕກເບິດ ໜາມ ເທິງໜາມເທິງຫຍັງສາລະພັດເຮົາເຮັດນີ້ ເຫັນບໍ່ລະ? ເອົາຄົນທີ່ບໍ່ຮູ້ຈັກເຮົານັ້ນແຫຼະ ຊິມາຕັດສິນເຮົາ ມ້ຽນ ຢາກບໍ່ລະ? ມາໂລດກັບກູນີ້ ນັ້ນແຫຼະ ມັນຊິມີຢູ່ແລ້ວ ບໍ່ຕ້ອງຫ່ວງດອກ. ຄືເຮົາຜ່ານມາ30ກວ່າຄັ້ງນີ້ເນາະ. ພວກນີ້ບໍ່ທັນຮູ້ຈັກຫຍັງດອກ ລຸ້ນຕົ້ນສະບັບເຂົາ ທຳມະດາບໍ. ສູ້ຄືຫຍັງນີ້ເດ້. ທີແລກກໍສູ້ໂດຍສັນຕິວິທີ ເອົາໄປເອົາມາ ຫ້ວຍ ມັນເປັນຄົນພານນີ້ຫວ່າ ຕີນຕອນນັ້ນຕົວະ ບາດນີ້ໄປຕື່ມມັນເລີຍ ສູ້ໂລດແລ້ວ. ມັນບາບໂລດວ່າ ນີ້ຜູ້ສັ່ງ ຜູ້ນີ້ຊິບາບເອົາເອງດອກ ແຕ່ຜູ້ເຂົາເຈົ້າວ່າມັນບາບ. ນັ້ນແຫຼະ ຖ້າຢູ່ນີ້ຄືກັນ ໃຫ້ຫາໄມ້ເທົາໄວ້ ໄມ້ເທົາ ພະພຸດທະເຈົ້າອະນຸຍາດໄມ້ເທົາໄວ້ເພື່ອປ້ອງກັນຕົວເອງເດ້ ຈາກສັດຮ້າຍ ແມ່ນບໍ່ຊັ້ນ? ງູ ຂີ້ເຂັບ ຖ້າຄົນມັນໃຈສັດກໍສັດຮ້າຍ ຢາກວ່ານີ້ ເອົາໄມ້ໄຜ່ເດີ ໄມ້ໄຜ່ຕັນໆ ມັນກໍອະນຸຍາດ ໄມ້ເທົາທີ່ເກີດຈາກໄມ້ໄຜ່ກໍໄດ້ເດ້ ຫາງ່າຍ ເອົາຕັນໆ ໜັກໆ ຈັກ2ເມດ ພໍດີເລີຍ ຟາດກົກຫູມັນໂລດ ອັນຖ້າສັດຮ້າຍມາ ຢາກວ່າລະ ເວົ້າຄວາມຈິງເດ້. ມາເວີບໆ ຄືເກົ່າໂລດ ບາດນີ້ ກູອະນຸເຄາະສົງເຄາະມຶງຄັກແລ້ວ ບາດນີ້ກູຊິໃຫ້ເຄາະມຶງ ຈັ່ງຊັ້ນຕົວະ ມຶງມາບາດນີ້ນະ ເບິ່ງແລ້ວບໍ່ຄື ບໍ່ອາດສາມາດປະສານສະໝານມິດໄດ້. ເຮົາບໍ່ກຽດໃຜດອກ ຮູ້ຈັກບໍ່? ເຖິງຜູ້ໃດຊິກຽດເຮົາກໍຊ່າງ ແຕ່ເຮົາໄມ່ເຄີຍກຽດເຂົາດອກ ແຕ່ວ່າເຮົາກໍຕ້ອງປົກປ້ອງໃນສິ່ງທີ່ເປັນທຳ ນັ້ນແຫຼະ. ອັນນີ້ເວົ້າເລື່ອງຄົນຕາຍເດີ ຄົນທີ່ນັ້ນ ມັນບໍ່ໄດ້ໄປໄດ້ບຸນ ມັນບໍ່ໄດ້ໄປໄດ້ອີ່ຫຍັງກັບທີ່ພວກເຈົ້າໄປຈັດງານສາມມື້ສີ່ມື້ນັ້ນນີ້ເດ້. ມັນຊິໄປໄດ້ບຸນໝ່ອງໃດ? ຕັ້ງໄພ້ໄຮໂລກໍຫຼິ້ນເຕັມຢູ່ການພະນັນ ເຫຼົ້າກໍເກີດຂຶ້ນ ຂ້າງົວຂ້າຄວາຍອີກ ຫຼືຂ້າສັດຕ່າງໆ ຫອຍແຄງມະແລງພູ່ກໍສັດທັງນັ້ນແຫຼະ. ສັ່ງອັນນັ້ນມາ ສັ່ງນີ້ມາ ເປັດມາ ໄກ່ມາ ອັນນັ້ນນີ້ມາ ແມ່ນບໍ່ຊັ້ນ? ຄິດດີ ຄົນຕາຍຊິໄປໄດ້ບຸນໝ່ອງຫັ້ນ ມັນບໍ່ໄດ້ໄດ້ເດ້ນັ້ນນະ. ຈິດສຸດທ້າຍ ຄວາມຄິດຂອງເຂົາທີ່ຄິດເຖິງເລື່ອງໃດລາວໃດໄປແລ້ວ ຜູ້ເຄີຍສ້າງບຸນກໍໄປທາງບຸນ ໄປທາງສຸຄະຕິໂລກສະຫວັນໄປ ມະນຸດ ແລະ ສະຫວັນໄປ ສູ່ສ້າງບາບອະກຸສົນ ລົງເປດມັ່ງ ອະສຸລະກາຍມັ່ງ ເດຍລະສານມັ່ງ ໄປແລ້ວ. ມັນບໍ່ມາໄດ້ຕອນນີ້ເດ້. ຈັ່ງຊັ້ນແຫຼ້ວ ນັ້ນແຫຼະ ຖ້າວ່າຢາກສິ້ນເປືອງ ເອົາມາ ຫຼວງພໍ່ຊິເຜົາໃຫ້ ໃຫ້ພະອັນ ບໍ່ແມ່ນພະດອກ ໃຫ້ພວກເຂົາບວດມາເອົາຊອງນະ ໃຫ້ມັນເບິດງານແດ່. ມັນລຸ້ນແຕ່ຄົນຕາຍເດ້ ແຕ່ລະມື້ນະ ມັນບໍ່ມີເງິນຊື້ເລກເນາະ. ມັນລຸ້ນຊິໄປງານສົບເຂົາເດ້ ແຕ່ໄປເອົາຫໍສັກອະນິດຈາ ພວກຄົນເປັນເຈົ້າອາວາດເນາະ ຫໍອະນິດຈາມັນເອົາຜູ້ດຽວ ຢາກວ່າມັນຊອງໃຫຍ່ ມັນມີເງິນໃນຫັ້ນຫຼາຍ ໃຫ້ເຂົາປະຕິບັດທຳ ໃຫ້ເຂົາປະຕິບັດຕົນເອງນະເວີຍ. ບໍ່ແມ່ນຫຼອກລວງຄົນ ພາຄົນທຸກເກົ່າໆ ຢາກບໍ່ລະ? ພາຄົນທຸກເກົ່າໆ ໂອ້ ອົດເອົາໄວ້ຈັກເຈັດມື້ແປດມື້ນະ ແໝ່ ມັນຄິດໄປຫັ້ນອີ່ຫຼີເດີ. ເຂົາແຈກຊອງ ຊອງ ຊອງ ສວດກຸສະລາແລ້ວ ພວກນີ້ໄປຮັບຈ້າງ ຈັກວ່ານີ້ ນັກຮ້ອງ ເອົານັກຮ້ອງໄປຮ້ອງເອົາຄ່າຈ້າງ ສວດເບິ່ງແລ້ວ ໂອ້ຍ 100 ດຽວໜຶ່ງ ແມ່ມຶງເອີຍ ເດ້ ເຫັນແລ້ວເດ້ ແນວມື້ນີ້ກໍດີ ບໍ່ຄຸ້ມເລີຍວ່າຊັ້ນ. ເອົ້າ ອອກແຮງແມ່ງໃດບໍ່ຄຸ້ມລະ. ຂອງເຮົາມີແຕ່ເອົາຄືນໃຫ້ ມີແຕ່ເອົາໃຫ້ ເອົາໃຫ້ຫຼາຍກວ່າເກົ່າອີກ. ຄົນທີ່ຕາຍເຮັດຢູ່ນຳບ້ານນີ້ ຜ້າເຮົາກໍໃຫ້ ເງິນເຮົາກໍໃຫ້ ເຮົາບໍ່ເຄີຍໄປເອົາເລີຍ. ນັ້ນແຫຼະ ຖ້າຢາກມ່ວນໄປ ມີເຫຼົ້າ ຢ່າຫວັງວ່າຊິໄປ ມີເຫຼົ້າມີຢາ ມີການພະນັນ ມີເຫຼົ້າຢາປາປິ່ງ ຜິດພະວິໄນ ບໍ່ໄປ. ເຮົາບໍ່ໄດ້ໄປເຮັດເອົາເງິນໃຜແໝ. ຈັ່ງຊັ້ນແລ້ວ ເຄົາລົບນັບຖືບໍ່ນັບຖືກໍຊ່າງແມ່ງເດ້ ອັນນັ້ນເນາະ ແລ້ວແຕ່ຫີແມ່ງເດ້ ບາງຫັ້ນ ໝາຂີ້ແມ່ງນີ້ພ້ອມ ຄືຈັ່ງຊັ້ນແຫຼ້ວ ເປັນຕາມີຄົນມາມົນຢູ່ບັດນີ້ ມົນກໍບໍ່ໄປເດ້ ບໍ່ໄດ້ສະອອນໃຜເດ້. ພຸ້ນ ແນວທາງພຸດທະເຈົ້າວາງໄວ້ແລ້ວ ເຮັດນຳຜູ້ນັ້ນ. ພະວິໄນພຸດທະເຈົ້າບັນຍັດໄວ້ເບິດແລ້ວ ພະທຳເພິ່ນບອກທາງເບິດແລ້ວ ໃຫ້ເຂົ້າໄປສູ່ຄວາມຈິງ ໃຫ້ເຂົ້າໄປເຫັນຄວາມຈິງ ໃຫ້ເຂົ້າໄປຮູ້ໄປເຫັນນັ້ນນີ້. ນະລົກສະຫວັນກໍເຫັນເອົາເອງມາແລ້ວ ເຫັນມາເບິດແລ້ວ ຈົນກ້າເວົ້າອອກ ນຳອອກມາສະແດງນີ້ແຫຼະ. ພາເຮັດ ຄົນແຖວບ້ານມື້ນີ້ ພວກເຈົ້າບໍ່ມີເງິນ ມາ ຂ້ອຍຈະເຜົາໃຫ້. ພວກເຈົ້າກໍເຫຼືອເງິນໄວ້ໃຊ້ໃນຄອບຄົວພວກເຈົ້າ ແມ່ນບໍ່ລະ? ໃຫ້ມັນເບິດງານໃນອັນພວກບໍ່ຮູ້ຈັກຝຶກຫັດປະຕິບັດທຳເນາະ. ມັນລໍລຸ້ນ ດຽວຜູ້ນັ້ນຊິຕາຍ ຜູ້ນີ້ຊິຕາຍ ມັນເປັນກົກເປັນເຫຼົ່າເດ້. ບ້ານນັ້ນຕາຍ ເອີ້ນແດ່ເດີ ເພາະວ່າມັນໜ້ອຍເດ້ ແຕ່ລະບ້ານມີສອງມີສາມ ມັນບໍ່ຄົບ. ເຊື່ອວ່າຊິໄດ້ພໍ 10 ບ້ານ ວັນເຈັດແປດບ້ານເລີຍ ເຊື່ອໄດ້ອັນ ໝູ່ອັນພິກສຸນັກຮ້ອງທັງຫຼາຍນັ້ນ ພໍ 10 ນະ. ເຂົາບໍ່ໄດ້ເອົາທຳມະ ເຂົາບໍ່ໄດ້ເອົາຄວາມຈິງນຳອອກສອນພວກເຈົ້າ ແມ່ນບໍ່ລະ? ບໍ່ໄດ້ເຮັດອີ່ຫຍັງ ບວດເຂົ້າໄປແລ້ວກໍດີ ບໍ່ຮູ້ຈັກພະວິໄນອີ່ຫຍັງເດ້ນັ້ນ ບໍ່ຈັກທຳອີ່ຫຍັງເດ້ນັ້ນ. ຍິ່ງບວດເຂົ້າໄປ ຫາບອກຫວຍບອກເບີຈັ່ງຊັ້ນຈັ່ງຊີ້ ໂອ້ຍ ຖ້າມຶງແນ່ຈິງ ມຶງຄືບໍ່ບອກ 24 ງວດໂລດເນາະ? ປີໜຶ່ງມັນມີ 12 ເດືອນ ມັນອອກເດືອນລະສອງເທື່ອກໍ 24 ຕົວະ. ນັ້ນແຫຼ້ວ ຂອງປະເທດນີ້ບອກ ຂຽນໃຫ້ອາກລາກເລີຍ. ຂອງປະເທດນັ້ນ ປະເທດນັ້ນ ປະເທດນັ້ນ ບອກ ມັນອອກແບບໃດກໍບອກໄວ້ເລີຍ ບອກຮອດຄົນຂາຍພຸ້ນ. ບອກໃຫ້ມັນຂາຍຢູ່ຫັ້ນ ຊື່ວ່າຊັ້ນ ໃສ່ເສື້ອສີນັ້ນ ສູໄປຊື້ໝ່ອງຫັ້ນໂລດພຸ້ນແໝ. ທຳທ່າເຮັດນິ້ວມືເງາະໆແງະໆ ຄືຫຍັງກຸດ ກິນຂີ້ທູດນີ້ກຸດໄດ້ແໝ ພວກມັນວ່ານັ້ນ. ນັ້ນແຫຼ້ວ ນີ້ແໝຄວາມຈິງທີ່ເອົາມາເວົ້າໃຫ້ຟັງ. ຫຼືພວກດູດວງດູຫຍັງ ມັນດູຫາພໍ່ຫາແມ່ມຶງບໍ? ເຈົ້າເກີດວັນຫຍັງ? ໃຫ້ມັນຂຽນວັນເດືອນປີເກີດໃຫ້ອີກເນາະ. ມັນຄືບໍ່ເວົ້າໄປໂລດ ຖ້າມັນຮູ້ຊັ້ນຕົວະ ມັນຄືບໍ່ດູຕົວເອງນະ. ນັ້ນແຫຼ້ວ ພວກຂາຍຂອງຕຸດຂອງຂັງຂອງເຂີງຫຍັງ ຫາເອີຍ ພວກເຮັດມາກ່ອນຕາຍເບິດແລ້ວ ຍັງພາກັນເຮັດຢູ່. ເວົ້າຕາມຄວາມເປັນຈິງນີ້ ຖ້າມັນກັນໄດ້ ມັນນັ້ນນີ້ໄດ້ ພະພຸດທະເຈົ້າເຮັດແລ້ວເດ້. ເພິ່ນເຮັດແລ້ວ ສັກລິງສັກລາຍ ສັກເສືອ ພະຍາຄຸດ ພະຍານາກ ຄາງຄົກ ສັກຂີ້ກ້ຽມ ຂີ້ກະປອມ ອີແຂ້ ແມງໂງດ ແມງງອດ ຂີ້ເຂັບ ແມ່ນບໍ່ຊັ້ນ? ສາລິກາ ລິ້ນທອງວ່າຊັ້ນ ສັກນັ້ນສັກນີ້ ພຸດທະເຈົ້າເຮັດກ່ອນແລ້ວ. ຖ້າວ່າ ໂອ້ ມັນໄດ້ອີ່ຫຼີນີ້ ເພິ່ນກໍບອກພະໂມກຄັນລາໄປເປົ່າແລ້ວ ໄປພຸດທາພິເສກແລ້ວ. ພຸດທະເຈົ້າກໍນັ່ງໂຄໂມຢູ່ນັ້ນ ໂມກຄັນລາ ເທີຈົ່ງພຸດທາພິເສກໃຫ້ເຮົາໜ່ອຍ ຄືບໍ່ວ່າເນາະ. ໄຮ້ສາລະ ບໍ່ກ້າເວົ້າຄວາມຈິງ ມັນຊິເວົ້າຫຍັງ? ພະໄຕປິດົກຈັກເຫຼັ້ມໜຶ່ງມັນກໍອ່ານຢູ່ບໍ່ນັ້ນນະ ແນ່. ບວດເຂົ້າມາແລ້ວເພິ່ນກໍບອກແນວຢູ່. ຄັນທາທຸລະຄືຫຍັງ? ກໍສຶກສາຄຳສັ່ງສອນຂອງພຸດທະເຈົ້າ ສຶກສາພະວິໄນຕົວະ. ວິປັດສະນາທຸລະ ເມື່ອສຶກສາດີແລ້ວກໍອອກຝຶກຫັດປະຕິບັດຕົນເອງ ເພື່ອໃຫ້ເຫັນຄວາມຈິງຂອງຕົນ ຂອງສັດໂລກຕົວະ. ນີ້ເດ້ລະ ໝ່ອງເພິ່ນສອນ. ບໍ່ແມ່ນວ່າໃຫ້ໄປຫາຫວຍ ບໍ່ແມ່ນວ່າໃຫ້ປຸກເສກເລກຍັນ ບໍ່ແມ່ນວ່າໄປດູດວງ ບໍ່ແມ່ນວ່າໃຫ້ໄປຫາເລີກງາມຍາມດີ ຂຶ້ນບ້ານໃໝ່ ແຕ່ງການແຕ່ງງານ. ພວກໄປຫາເລີກຄົນແຕ່ງງານ ມັນເປັນສັງຄາທິເສດພຸ້ນ ມັນຊິຮູ້ຈັກແມ່ມຶງຫຍັງ? ຕັ້ງແຕ່ໂຕເອງແຕ່ງໂຕເອງກໍຍັງບໍ່ໄດ້ຮູ້ເລື່ອງຢູ່ ຂີ້ໂພໂອດໂຫດເອດເຮດ. ຮູ້ຈັກບໍ່ລະ? ນີ້ຄືເອົາພະວິໄນເຕືອນກັນເດ້ນີ້. ບໍ່ແມ່ນເອົາດີໃສ່ຕົວ ເອົາຊົ່ວໃຫ້ຄົນອື່ນ ຄືມັນຜິດພະວິໄນ ຄືມັນຜິດທຳ ຜິດຄວາມເປັນຈິງ. ຟັງໃຫ້ມັນເປັນ. ສູຊິວ່າໃດກໍຊ່າງ ຫີແມ່ສູຄືເກົ່າລະຫວາ ນີ້ກໍເລີຍບໍ່ໄດ້ເງິນຢູ່ແລ້ວແໝ. ອັນແລ້ວ ບວດເຂົ້າມາແລ້ວມັນຢາກຂັງ ຢາກສັກສິດໂລດເດ້ ຢາກເປັນຜູ້ວິເສດ. ນັ້ນແຫຼະ ອາໄສຄວາມເຊື່ອຕ່າງໆ ແລ້ວພາກັນເຮັດໄປທົ່ວທີບ. ນັ້ນແຫຼະ ຖ້າເຮັດໄດ້ນະ ພະພຸດທະເຈົ້າ ພະອານົນ ພະໂມກຄັນລາ ພະສາລີບຸດ ພາເຮັດແລ້ວ ເພິ່ນບໍ່ໄດ້ພາເຮັດ. ມີແຕ່ຖິ້ມ ເພິ່ນເປັນຄົນຖິ້ມເບິດແລ້ວ. ນະເມດຕາເດີ ຈັກເມດຕາກໍຊ່ອຍເຫຼືອຄົນ ແມ່ນບໍ່ຊັ້ນ? ຊ່ອຍເຫຼືອຄົນ ເວົ້າດີ ມີກິລິຍາມາລະຍາດ ອ່ອນນ້ອມຖ່ອມຕົນ ເປັນຜູ້ຄົນທີ່ມີສຳມາຄາລະວະ ຫຍັງກໍວ່າໄປເຖາະ ຢາກໃຫ້ຄົນເມດຕານະ ສະແດງຄວາມຈິງໃຈອອກໄປເຖາະ ຈັ່ງຊັ້ນແຫຼ້ວ. ອັນນີ້ຄາຖາລຽກລາບ ເບິ່ງດູນັ້ນນະ ໂອ້ຍ ມີແຕ່ເງິນເດີມາລຽກໄດ້. ເຮັດລາບໃຫ້ເດີ ເອົາຖົງ 80 ເອົາ 100 ກໍວ່າໄປ ບໍ່ວ່າແຕ່ລາບແລ້ວ ກ້ອຍກໍໄດ້ເນາະ ໂຄເລ ສົກເລັກ ຕົ້ມຂົມ ຈັ່ງຊັ້ນແຫຼ້ວ ຍັງຊິໄປຄຸມເອົາຂອງຜູ້ອື່ນຢູ່ ແມ່ນບໍ່ຊັ້ນ? ເມດຕາຫາແມ່ມຶງບໍ່ ເມດຕາໄປຄຸມເອົາຂອງຜູ້ອື່ນ ມັນຕ້ອງໃຫ້ເຂົາຕົວະ ຈັ່ງຊິແມ່ນ. ແລ້ວພະພຸດທະເຈົ້າມີແຕ່ໃຫ້ ເພິ່ນຖິ້ມສະຫຼະເບິດແລ້ວ. ອັນນີ້ຄາຖາມະຫາອຳນາດ ຊິອຳນາດຫຍັງ ແມ່ນບໍ່ລະ? ມີແຕ່ອຳນາດແຫ່ງເມດຕາເທົ່ານັ້ນເດ້ ທີ່ໃຫ້ໂລກນີ້ຢູ່ໄດ້ຍືນຍາວ ຫຼື ສັ້ນລົງກໍດີ. ເມດຕານີ້ເດ້ ເປັນເຄື່ອງເຮັດໃຫ້ໝູ່ສັບພະສັດທັງຫຼາຍຢູ່ຮ່ວມກັນໂດຍສະຫງົບສຸກ. ອຳນາດແຫ່ງເມດຕາເທົ່ານັ້ນ ເມດຕາ ກະລຸນາ ມຸທິຕາ ແລະ ອຸເບກຂາ ນີ້ໜຶ່ງເດ້ ໂຕນີ້ຕ່າງຫາກເດ້. ນີ້ ເອົາ ນີ້ຄາຖາມະຫານິຍົມ ເອົາ ນີ້ຄາຖາອຳນາດ ຊິໄປຂົ່ມໃຜ ແມ່ນບໍ່ລະ? ຊິໄປຂົ່ມໃຜດຽວນີ້? ພຸດທະເຈົ້າບໍ່ໄດ້ສອນວ່າຈັ່ງຊັ້ນ. ມີແຕ່ວ່າອານິສົງແຫ່ງເມດຕາ 11 ຢ່າງ. ນອນກໍເປັນຫຼັບດີ ຕື່ນກໍຫຼັບດີ. ບໍ່ຝັນຮ້າຍ. ເພິ່ນກໍໄລ່ໄປພຸ້ນເດ້ລະ ບໍ່ຕາຍດ້ວຍຢາພິດ ບໍ່ໄດ້ຕາຍດ້ວຍຫອກດາບ ຂອບຄົມ ແລະ ແຫຼວແຫຼມ ຕະຫຼອດຢາພິດ ໄມ້ຕົກເຂົາຕາຍ ໄມ້ຕາຍດ້ວຍນ້ຳ ເນຍ ບໍ່ໄດ້ຕາຍດ້ວຍລົມ ບໍ່ໄດ້ຕາຍດ້ວຍຢາພິດ ບໍ່ໄດ້ຕາຍດ້ວຍອາວຸດຕ່າງໆ ຕາຍເພາະສິ້ນອາຍຸໜຶ່ງເດ້ລະ ເທົ່ານັ້ນໜຶ່ງນະ. ອານິສົງແຫ່ງການເມດຕາກໍດີ ກໍບອກໄປນີ້. ມະຫາອຳນາດ ມະຫາອຳນາດ ມັນຈະອຳນາດໄປໃສ? ອັນນີ້ເດ້ເຮັດໃຫ້ຄົນມີຍົດຖາບັນດາສັກ ແລະ ລ່ຳລວຍຂຶ້ນ. ວ້າວ ມັນວ່າໄປເນາະ. ພຸດທະເຈົ້າເພິ່ນລວຍທີ່ສຸດແລ້ວ ເພິ່ນຄືຖິ້ມອອກມາ ແລ້ວເພິ່ນຈະໄປຫາຍົດຖາບັນດາສັກໃຫ້ໃຜ? ຈະໄປເອົາອຳນາດຫຍັງອີກ? ເພິ່ນຖິ້ມແລ້ວ. ເພາະສິ່ງເຫຼົ່ານັ້ນແຫຼະເຮັດໃຫ້ສັດວຽນວ່າຍຕາຍເກີດ ແລະ ເອີຍ ຊິຫຍັງກະດອກກະເດຍ ພາສາເກີດມາຫາກິນຊ້ຳຕາຍ. ໂອ້ຍ ກູກະງຶດຫຼາຍເນາະ. ຫາລາງຄົນນີ້ນະເນາະ ພະຍາຄອນເຮົາເປັນຕາງຶດບໍ່? ເຂົາພາກັນເຮັດຫຍັງຫັ້ນ? ເຂົາພາກັນເຮັດຫຍັງຫັ້ນ? ປາດໂທ້ ພະເປັນຮ້ອຍຄົນ ໃສ່ບາດເປັນພັນ ເຂົາພາກັນເຮັດຫຍັງຫັ້ນ? ງຶດຄືຫຍັງນີ້? ອຸກອັ່ງ ຄືເບິດຄຳຊິເວົ້າເນາະ ເຊີດອັບເລີຍ ເຮົາຕ້ອງຫຸບປາກ ເພາະບໍ່ຮູ້ຈັກເອົາຫຍັງມາຕອບກັບມັນອີກ. ງຶດຫຼາຍ ເຂົາເຮັດຫຍັງຫັ້ນບັດນີ້ແມ? ໂອ້ຍ ມັນຮູ້ຈັກຢູ່ບໍ່ ເຮັດຫຍັງ? ສະແດງວ່າມັນບໍ່ເຄີຍເຮັດເດ້. ເປັນຕາງຶດວ່າຊັ້ນ ປານນັ້ນວ່າເກີດໃນເມືອງໄທເມືອງພຸດຊັ້ນ. ພຸດອີຫຍັງ? ພຸດໃນທະບຽນບ້ານຊື່ໆ ນັ້ນແຫຼະ. ພຸດແທ້ໆຕ້ອງຮູ້ແຈ້ງເຫັນຈິງຕາມຄວາມເປັນຈິງ ນີ້ຄືພຸດ ຈັ່ງຊິແມ່ນເອົາຄວາມຈິງອອກມາເວົ້າ. ພຸດແປວ່າຜູ້ຮູ້ ຮູ້ຕາມຄວາມເປັນຈິງ ຮູ້ຫຍັງ? ຮູ້ທຳ. ນີ້ແຫຼະພຸດທະທຳ ພຸດທະຮູ້ ທຳຄືຄວາມຈິງ ຮູ້ແຈ້ງເຫັນຈິງຕາມຄວາມເປັນຈິງໃນສິ່ງທັງຫຼາຍທັງປວງ. ທຳມະກໍຄືເລື່ອງລາວຄວາມຈິງຂອງທຸກຊີວິດສັບພະສັດນັ້ນເອງ. ທຳມະນີ້ແປວ່າເລື່ອງລາວຄວາມຈິງຂອງທຸກຊີວິດສັບພະສັດ. ຖ້າມີຄວາມໂລບ ຄິດແບບນີ້ ເມື່ອບໍ່ໄດ້ດັ່ງໃຈໂລບເດ້ ໂກດ ໂມໂຫ ແມ່ນວ່າຊັ້ນ ຂ້າກັນຕາຍ ຫຼົງຂ້າກັນຕາຍ ຫຼາຍຢ່າງໃນຫັ້ນແຫຼະ. ເຈົ້າຄິດແບບນີ້ ເຈົ້າກະທຳແບບນີ້ ພູດແບບນີ້ ມີອາລົມແບບນີ້ ເຈົ້າວຽນວ່າຍຕາຍເກີດແບບນີ້. ເມື່ອມີຄວາມເກີດກໍຕ້ອງມີຄວາມບໍ່ເກີດ ນັ້ນ ຈັ່ງຊັ້ນແລ້ວ. ຄິດແບບນີ້ເປັນທາງອອກຈາກທຸກ ກໍທຳໄປຕົວະ. ການສ້າງບຸນກຸສົນແບບນີ້ ໃຫ້ເຮັດໃຫ້ເຮົາສະຫງົບໄດ້ ເຢັນໄດ້. ບັດນີ້ການທຳສະມາທິ ເຮັດຈິດຕັ້ງໝັ້ນ ທຳແບບນີ້ ຜູ້ບໍ່ທຳສະມາທິມັນຊິສະຫງົບຈັ່ງໃດ? ຜູ້ບໍ່ເຄີຍທຳສະມາທິ ຜູ້ເຄີຍຟັງທຳ ມັນຊິໄປຮູ້ຈັກທີບຈັກແດນອີ່ຫຍັງ? ກໍຊວນມາເຂົ້າວັດ ໂອ້ຍ ຂ້ອຍຍັງເປັນຄົນບາບຄົນໜາຢູ່ ຂ້ອຍຍັງປ່ອຍວາງບໍ່ໄດ້ ໄປບໍ່ໄດ້ດອກ ຂ້ອຍຍາກໂລດ. ນັ້ນແຫຼະຄືຄວາມຈິງຂອງຊີວິດເຈົ້າ ເຈົ້າກໍເລີຍຍາກຢູ່ຈັ່ງຊັ້ນແຫຼະ ທັງທຸກທັງຍາກ ທັງລຳບາກ ທຸກຍາກລຳບາກຕະຫຼອດອະນັນຕະການ ຈັກບໍ່ນີ້ ເພາະວ່າພວກເຈົ້າບໍ່ເຄີຍຟັງແນວນີ້. ນັ້ນແຫຼະ ຊິຍາກຈົນຫຼືລ່ຳລວຍ ສຸດທ້າຍແລ້ວທຸກຄົນກໍເກີດແກ່ຫາກິນສ່ຳຕາຍ. ການກິນຂອງຄົນກໍກິນແຄ່ອີ່ມ ບໍ່ໄດ້ກິນເກີນນັ້ນ ກິນແຄ່ອີ່ມ. ພວກເຈົ້າຊິຫາອີ່ຫຍັງກະດໍ້ແທ້? ໂລກນີ້ອາໄສເພິ່ງພາເຊິ່ງກັນແລະກັນ. ຖ້າຢາກໃຫ້ເກີດຄວາມສະຫງົບສຸກ ມີເມດຕາ ຖ້າຮັກຕົນເຊັ່ນໃດ ຄວນຮັກຜູ້ອື່ນເຊັ່ນນັ້ນ ມີກະລຸນາ ເວລາຕົກທຸກໄດ້ຍາກ ຕົວເອງກໍຕ້ອງການຄວາມຊ່ວຍເຫຼືອ ຖ້ານັ້ນເຮົາກໍຕ້ອງຊ່ວຍເຫຼືອບຸກຄົນຜູ້ອື່ນ. ມຸທິຕາ ຄືຄວາມຍິນດີສະເໝີຮ່ວມກັນ ກັບເວລາເຫັນເຂົາເຮັດນັ້ນເຮັດນີ້ ເຫັນເຂົາເຮັດດີ ເຮົາບໍ່ມີໂອກາດໄດ້ເຮັດນຳກໍສາທຸ ຮ່ວມຍິນດີນຳ ດີໃຈນຳຕົວະ. ໄມ່ອິດສາ ໄມ່ລິດສະຍາ ຄຳວ່າມຸທິຕານັ້ນນະ. ໂຕບາງຢ່າງບໍ່ອາດສາມາດຊິລືລ້າງໄປໄດ້ ຕ້ອງມີອຸເບກຂາຮອງຮັບ ນີ້ຕ່າງຫາກ. ອຳນາດທີ່ທຳໃຫ້ສັດໂລກຢູ່ຮ່ວມກັນໄດ້ໂດຍສະຫງົບສຸກ ສັນຕິສຸກກໍວ່າໄປ ໂຕນີ້ຕ່າງຫາກ. ແຕ່ວ່າອຳນາດ ບໍ່ແມ່ນອຳນາດໄປຂົ່ມເຫງຄົນ ອຳນາດແຫ່ງເມດຕາ ແລະ ອານິສົງແຫ່ງເມດຕາກໍວ່າໄປ. ນັ້ນແຫຼະ ບໍ່ຕາຍໃນນ້ຳ ບໍ່ຕາຍດ້ວຍອາວຸດ ປືນຫອກລາວແຫຼມ ປືນໄຟ ຕະຫຼອດທັງຢາພິດ ຕາຍໂດຍໝົດອາຍຸເທົ່ານັ້ນ ແລ້ວກໍມີສຸຄະຕິເປັນທາງໄປ. ນີ້ຕ່າງຫາກ. ນັ້ນແຫຼະ ມື້ນີ້ບໍ່ຫາແຕ່ເວົ້າລຶກລ້ຳຫຍັງດອກ ເວົ້າເລື່ອງອັນງານສົບ ຖ້າພວກໃດບໍ່ມີເງິນມັນຍາກ ມາເຜົານຳຫຼວງພໍ່ ມາເຜົາ ເຜົາໃຫ້ດອກ. ພວກເຈົ້າຊິຢູ່ໄກປານໃດ ຖ້າພວກເຈົ້າຄິດເບິ່ງເດີ ພວກເຈົ້າຊິຂາດທຶນຫຼືໄດ້ກຳໄລໝ່ອງໃດກໍຄິດເອົາຕົວະ. ຢູ່ພັງງາ ຢູ່ສົງຂາ ຢູ່ນະລາທິວາດ ໂອ້ ເຜົາຢູ່ນີ້ກູໝົດຕັ້ງ 400,000 ບາ ຈ້າງລົດເຂົາໄປຈັກ 3-4 ໝື່ນ ມັນກໍຄຸ້ມກວ່າກັນເນາະ. ວ່າຊັ້ນຕົວະ ເອົາສົບມາຖິ້ມໄປແລ້ວ ເມືອໂລດກໍໄດ້. ຍາກຫຍັງ? ເອົາຖິ້ມໄປແລ້ວເມືອໂລດ ເມືອນຳລົດທີ່ເໝົາມານັ້ນແຫຼະ. ບໍ່ຊັ້ນກໍເບິ່ງຈູດແດ່ຈັກໜ່ອຍກໍໄດ້ ແລ້ວແຕ່ ອັນນີ້ເຜົາເອງດອກ. ຈັ່ງຊີ້ຕົວະ. ບັດນີ້ພວກເຈົ້າຊິພຸ້ນ ຊຽງໃໝ່ ຊຽງວາງ ລາວ ລຳປາງ ສຸໂຂໄທ ນະຄອນສະຫວັນ ຈັນທະບູລີ ຢາກມາກໍມາຕິເນາະ. ໂອ້ຍ ເວົ້າມາເບິດທຸກຈັງຫວັດແລ້ວເດ້ນີ້. ໂອ້ ບໍ່ມີເງິນເຜົາຢູ່ທາງນັ້ນເວີຍ ວ່າ ກໍພາກັນມາຕິ ເໝົາລົດອັນໂຮງບານມາ ມາເອົາເຜົາໃຫ້ແດ່ ຖິ້ມໄວ້ແລ້ວໄປເລີຍ ເມືອນຳລົດນັ້ນແຫຼະເນາະ. ເວີຍ ເຮົາຫາເຮັດໃຫ້ຄັກປານນີ້ແລ້ວເວີຍ ຫຍັງກໍດີເນາະ ເພື່ອໃຫ້ເຫັນນີ້ແໝ. ຈັ່ງຊັ້ນແຫຼະ ບ້ານໃກ້ແຖວໝູ່ນີ້ ບໍ່ໄດ້ເສຍເງິນຈັກບາດດອກ ມາໂລດ. ກໍບໍ່ມີລົດໃສ່ ກໍໃສ່ລໍ້ຍູ້ມາເອົາ ຊຸກມາ. ແຕ່ພໍ່ໃຫຍ່ຄອນຕາຍກໍບອກບັກອາມ ໃສ່ລົດມາໂລດ ໂທມາຫາ ຫຼວງພໍ່ ອັນ ຕຽມຟືນແດ່ ພໍ່ໃຫຍ່ຄອນຕາຍແລ້ວເດ້ ໂຮງບານ ວ່າຈັ່ງຊີ້. ດຽວໆ ກູເອົາອັນເຕົາເຜົາມາ ກູເອົາຖ່ານໃສ່ກ່ອນ. ອ້ວນແດ່ຈັກໜ່ອຍ ໃສ່ສີ່ສອບ. ພ້ອມແລ້ວບາດນີ້ເດີນະ ມາໂລດ ຈະໄປງຶດໃຜ. ມາຮອດກໍໂຍນຂຶ້ນໂລດ. ພວກນີ້ກໍ ເອົ້າ ປິດປະຕູເຜົາເຮົາ ກໍເທົ່ານັ້ນຕົວະ. ເຕົາເຜົາມັນມີຢູ່ແໝ ຄືເຜົາຖ່ານນີ້ແຫຼະ ເອີ້ນເຕົາເຜົາ ຈັ່ງຊັ້ນແຫຼ້ວ. ຢ່າໄປງຶດໃນຄຳເວົ້າຂອງຄົນນັ້ນນະ. ໃນເມື່ອເຮົາບໍລິສຸດໃຈວ່າ ບໍ່ທຳຮ້າຍບຽດບຽນໃຜ ບໍ່ຜິດປະເພນີ ບໍ່ຜິດໃດໆທັງສິ້ນລະ ແຕ່ມັນຜິດໃຈຄົນຊື່ໆ ຈັກວ່າລະ. ມັນບໍ່ໄດ້ໄປສະຫວັນ ຫຼື ຕົກນະລົກອີ່ຫຍັງນຳຜິດປະເພນີ ຫຼື ຖືກປະເພນີເດ້. ຕົວເອງເຮັດໄວ້ ແຕ່ບໍ່ທັນຕາຍໄປເດ້ ໝ່ອງມັນຊິໄປ ຫຼື ຊິມາແນວໃດກໍດີ. ແລ້ວຕັດສິນຕາຍນີ້ ຫັ້ນໃກ້ໆໜຶ່ງຕົວະ. ເຈົ້າຢ່າໄປຢ້ານ ຄົນບ້ານເຈົ້າອັນນັ້ນ ກັບພວກອັນສອງສາມຄົນຊັງພວກເຮົາຢູ່ແລ້ວ. ກູບໍ່ຊັງ ກູຮັກສູຄືຫຍັງນີ້ ກູກໍຖ້າເຜົາສູຢູ່. ຕັດສິນຕາຍຈັ່ງຊີ້ກໍ ທາງໂຮງບານເຊັນໃຫ້ແລ້ວນະ ໄປເອົາເອງດອກກໍໄດ້ ຕັດສິນ. ແຕ່ລາວເປັນຜູ້ຂັບລົດ ເຮົາບິນບາດ ເຮົາກໍໄປເອົາສົບລາວມາເຜົາ ຍາກຫຍັງເນາະ ຕັດສິນ. ຫຼື ນັ້ນແຫຼ້ວ ຊິໄປຍາກອີ່ຫຍັງ? ຜູ້ໃດຕາຍກໍເຜົາໃຫ້ເບິດລະຢູ່ນີ້. ບໍ່ມີເງິນບໍ່ມີທອງອີ່ຫຍັງ ຢ່າໄປຄິດຍາກ. ໃນເມື່ອມັນບໍ່ໄປບຽດບຽນທຳລາຍຜູ້ໃດ ເຮັດໂລດ. ຊິເອົາປານໃດອີກດຽວນີ້? ນັ້ນແຫຼະ ອານຸພາບຂອງພະພຸດທະເຈົ້າລະ ອັນນີ້ຈັກ ອານຸພາບແຫ່ງຄວາມຈິງ ອານຸພາບແຫ່ງທຳມະເມດຕາ ອານຸພາບແຫ່ງສັງຄະເມດຕາ ແຜ່ລົງມາແບບນີ້. ເອົາຄວາມຈິງໄປເປີດເຜີຍພວກເຈົ້າ ເອີ້ນວ່າເອົາທຳເປັນໃຫຍ່. ທຳມະລາຊາ ທຳມິກະລາດ ເອົາທຳເປັນໃຫຍ່ ເອົາຄວາມຈິງເປັນໃຫຍ່. ບໍ່ໄດ້ເກງໃຈຄົນພານ ຮູ້ຈັກບໍ່ນີ້? ເຮັດໄປເລີຍ ບໍ່ໄດ້ສົນໃຈ. ມັນຊິຄໍຂາດບາດຕາຍກໍມັນຂາດໂລດ ເປັນຫຍັງເນາະ? ບໍ່ໄດ້ໄປບຽດບຽນໃຜແໝ. ນັ້ນແຫຼ້ວ ພວກນາກມັນຝຶກຂານນາກຢູ່ລະນີ້ ບໍ່ເຫັນຂຶ້ນມາ. ເຂົາຝຶກຂານນາກຢູ່ແມ່ນບໍ່? ກໍນຶກວ່າມັນລອຍໜີມຸດດິນໜີແລ້ວ. ບໍ່ທຳມະດາເດ້ ຮອດມື້ບວດແລ້ວ ອີກບັກໜຶ່ງໄປໃສ ໜີແຕ່ຕີ 3 ພຸ້ນວ່າຊັ້ນ. ມາບວດ ຂັບລົດມາເອົາເອງ. ໂອ້ ສະແດງວ່າມັນຕຽມໜີໄວ້ແລ້ວ. ທຳມະດາບໍ່? ມັນຄືດຶງຄົນເຂົ້າໂຮງຂ້າສັດນີ້ເດ້ ການບວດເນາະ. ກໍແມ່ນຕົວະ ມັນບືນ ມັນຕ້ອງຝືນເດ້. ຮູ້ຈັກບໍ່ ຂ້າສັດ? ຄິດວ່າເຈົ້າຂອງເປັນຄົນດີບໍ? ຄິດວ່າເຈົ້າຂອງເປັນມະນຸດເປັນສັດປະເສີດບໍ? ນັ້ນແຫຼະ ການບວດນີ້ເໝືອນກັບການດຶງສັດເຂົ້າໂຮງຂ້າສັດເນາະ ແມ່ນບໍ່ ພະຍາກອນ? ສັດເບິດເດ້ນີ້ ຈັກບໍ່ນີ້ ຊິບໍ່ທັນວາງອີ່ຫຍັງໄດ້ນີ້ ເຫັນບໍ່ລະ? ສັດເດ້. ໂອ້ຍ ດຶງຄົນເຂົ້າໂຮງຂ້າສັດ ປະຫັດປະຫານອີ່ຫຼີເດ້. ພວກເຈົ້າຕ້ອງໃຈເດັດດ່ຽວເດ້ ຈັ່ງຊິຢູ່ໄດ້ເນາະ. ຄືເຮົາຕ້ອງຂ້າສັດໃນໂຕເຮົາເອງເດ້. ແມ່ນວ່າຊັ້ນ. ພວກເຈົ້າຍັງມີຄວາມຂ້ອງກ່ຽວຜູກພັນກັບເມຍແດ່ ກັບລູກແດ່ ກັບນັ້ນກັບນີ້ແດ່ ບໍ່ຊັ້ນຊິເອີ້ນຂ້າສັດບໍ? ສັດແປວ່າຜູ້ມີຄວາມຂ້ອງຢູ່ ກ່ຽວຢູ່ໃນຕັນຫາ ແລະ ອຸປາທານ ຄືຄວາມຢາກຂອງເຈົ້າຂອງເອງ. ຖ້າພວກເຈົ້າຢາກເບິດຄວາມເປັນສັດ ພວກເຈົ້າກໍຕ້ອງຂ້າສັດໃນຕົວເອງຕົວະ. ບໍ່ໄດ້ຜິດເດ້ນີ້ ຫຼືໃຜຊິວ່າຜິດກໍແລ້ວແຕ່. ຂ້າຄວາມເປັນສັດໃນຕົນເອງຕົວະ. ຂ້າຕັນຫາອຸປາທານ ຄືຄວາມຢາກ ຄືຄວາມຍຶດ ຄວາມຂ້ອງ ຄວາມກ່ຽວ ຄວາມຫຍຸ້ງ ຄວາມເຫຍິງ ຄວາມເປັນຄົນ. ຈັກວ່າຊັ້ນ ສຳລາກຄົນເຂົ້າໂຮງຂ້າສັດ. ຄົນແປວ່າວຸ້ນ ແປວ່າວາຍ ວຸ້ນວາຍໃນຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນແຫຼະ ຈຶ່ງມີການລັກ ປຸ້ນ ຈີ້ ຂ້າ ແລະ ຂົ່ມຂືນ ຂົ່ມເຫງ ສາລະພັດທີ່ເຮັດເປັນໄປ. ພວກເຈົ້າຕ້ອງຂ້າສັດໃນຕົນເອງອອກໃຫ້ມັນໄດ້ຕົວະ. ນັ້ນແຫຼ້ວ ຕັນຫາຕົວດຽວລະ ສັດກໍເລີຍຢູ່ໃນເຈົ້າຂອງເອງນັ້ນແຫຼະ. ວ່າເຮົາເວົ້າຄຳຫຍາບຕິ ຫຍາບກໍຫຍາບ ສ່ຳໜັງງົວໜັງຄວາຍນັ້ນແຫຼະ. ນັ້ນແຫຼະ ເວົ້າຄວາມຈິງເບິດລະ. ເຈົ້າກໍຈິງໃຜຈິງມັນຄືວ່າລະເນາະ. ແຕ່ພວກປະຕິເສດບໍ່ໄດ້ ເອົາໜ້າ ມຶງເກີດມາແຄ່ພຽງຕາຍນັ້ນລະວ່າ ໃຜກໍດີ ຫາກິນແຄ່ສ່ຳຕາຍນັ້ນແຫຼະ. ຢູ່ຖາບັນດາສັກໃຫຍ່ປານໃດກໍປ້ອງກັນຕາຍບໍ່ໄດ້. ໝໍມຶງຊິຜ່າຕັດເກັ່ງປານໃດກໍຊ່າງ ມັນກໍຜ່າຄວາມຕາຍໃຫ້ໄດ້ຢູ່ບໍ່? ບໍ່ ມີແຕ່ຜ່າຕາຍ. ນັກກົດໝາຍມັນຄືບໍ່ອອກປ້ອງກັນຕາຍໃຫ້ກູແດ່ ໝາສີມາຍມຶງນີ້ເນາະ ມີແຕ່ມາອອກມາເພື່ອຊິຂົ່ມເຫງຄົນ. ຕຳຫຼວດກໍຄືບໍ່ຈັບຄວາມຕາຍໃຫ້ແດ່ ຄືມີແຕ່ໄປຈັບກິນເງິນກັນເອງຢູ່ເນາະ ແມ່ນບໍ່ຊັ້ນ? ໂອ້ຍ ເວົ້າມາລະສູນວ່າ ຄືບໍ່ຈັບຄວາມຕາຍໄວ້ ຢ່າໃຫ້ມັນຕາຍເນາະ. ອັນນີ້ມີແຕ່ຂ້າກັນຕາຍ ແຍ່ງເງິນແຍ່ງທອງ ແຍ່ງຍົດຕຳແໜ່ງອຳນາດ. ໂອ້ຍ ຈັ່ງຊັ້ນແລ້ວ ພວກອັນ ອີກຫຼາຍຮ້ອຍອະສົງໄຂ ຈັ່ງຊິໄດ້ມາເປັນໄສ້ເດືອນ ແລະ ກິ້ງກື ຕະຫຼອດທັງປວກ. ທຳມະດາບໍ? ເອົາເຖີໜ້າ ມຶງກິນເງິນພວກປະຊາຊົນຄົນໝູ່ມາກ ເງິນຫຼວງ ເງິນແຜ່ນດິນ ພວກເປັນໜີ້ແຜ່ນດິນ. ບໍ່ທຳມະດາເດີ ໃຫ້ມຶງລວຍໄປເຖີ ມຶງລວຍໄປຕາຍນັ້ນແຫຼະ. ກໍກິນອີ່ມເຂົ້າກັນລະກັບເຮົາເນາະ ບໍ່ກ້າມານອນປ່ານອນດົງກັບເຮົາດອກ ສະຫວະສະຫວ່າງຢູ່. ພວກນັ້ນບໍ່ໄດ້ ຢ້ານເຂົາຂ້າເນາະ ກອດເງິນຢູ່ຫັ້ນແຫຼ້ວ ກອດເງິນ ກອດຕຳແໜ່ງ ກອດເກົ້າอี้ ອຳນາດ ອຳນາດ ມັນຈະຂ້າຕົວຕາຍຕົວະ ອຳນາດ ນັ້ນແຫຼະ ອຳນາດທາງໂລກ ລ້ວນແລ້ວແຕ່ຂ້າເຈົ້າຂອງຕາຍເບິດນັ້ນແຫຼະ ຕາຍຈາກຄວາມເປັນຄົນ ຕາຍຈາກຄວາມເປັນມະນຸດ ເຫຼືອໄວ້ແຕ່ສັດເດຍລະສານ ສັດນະລົກເທົ່ານັ້ນໜຶ່ງເດ້ ພວກນັ້ນ. ຈັກວ່າລະ ນັ້ນແຫຼະ ພວກນັກບວດຈັ່ງວ່າ ດຶງເຂົ້າໂລງຂ້າສັດໃຫ້ມັນໄດ້ ສັດໃນຄວາມເຈົ້າຂອງເອງ ຈັກບໍ່ລະ? ເວລາເຂົາດ່າໄອ້ສັດ ຢ່າໄປຄຽດໄດ໋ ໄດ້ຫຼາຍຊະນິດ ແຕ່ວ່າຖ້າໄອ້ເຫ້ຍນີ້ ມັນເປັນຊະນິດດຽວ ມັນຈຳກັດໂພດເນາະ. ຕົວະ ເລືອກເອົາ ໃຜຢາກເປັນຍຸງ ໃຜຢາກເປັນປວກ ມັນຫຼາຍ. ຖ້າເຂົາດ່າເຮົາວ່າໄອ້ສັດ ຫ້ວຍ ສັດພົມກໍໄດ້ເດ້ເນາະ ແມ່ນບໍ່ລະ? ນີ້ເວົ້າເລື່ອງພວກນັ້ນເດີ ຄົນທີ່ເອົາຂອງແຜ່ນດິນໄປ ຂອງຫຼວງ ກິນງົບປະມານກໍຊ່າງ ຫຼື ຄໍລໍແຄແລ ກະປູນສອບໜຶ່ງ ອິດຫີນປູນຊາຍຫຍັງກໍແລ້ວແຕ່ ຕະປູດອກໜຶ່ງກໍຊ່າງ ພວກເຈົ້າກໍເປັນໜີ້ໄປຕາມນັ້ນ. ຖ້າຄິດໄດ້ກໍພາກັນຊຳລະໜີ້ແຜ່ນດິນ ໜີ້ແຜ່ນດິນເພິ່ນພາເຮັດດອກ. ໜຶ່ງ ສ້າງຖະໜົນຫົນທາງ ເປັນອັນການດຳເນີນຄວາມສະດວກ, ສອງ ໄປຮ່ວມການສ້າງໂຮງພະຍາບານຈັ່ງຊີ້ ຫຼື ຊື້ລົດພະຍາບານກໍວ່າໄປ. ນີ້ເປັນການຊຳລະໜີ້ແຜ່ນດິນ. ສ້າງອັນໃດທີ່ມັນເປັນສາທາລະນະ ໂຮງຮຽນ ສຳລັບຄົນໝູ່ມາກ ໂຮງຮຽນມື້ນີ້ກໍໄດ້ ຫຼາຍຢູ່ດອກ ອັນແນວມື້ນີ້. ຖະໜົນ ບໍ່ ຖະໜົນກໍແມ່ນ ເຮົາກໍເຮັດຢູ່ແລ້ວ ສະພານຂ້າມແມ່ນ້ຳຕ່າງໆ ແລ້ວກໍທີ່ພັກລິມທາງນີ້ ກໍເປັນຂອງຫຼວງ ແມ່ນບໍ່ຊັ້ນ? ກໍຈັ່ງຊີ້ແຫຼະ ນີ້ ຜູ້ໃດຄິດໄດ້ກໍຊຳລະໜີ້ແຜ່ນດິນຊະ ໃຫ້ມັນອອກຈາກຄວາມບໍລິສຸດໃຈວ່າ ກູເຮັດຈັ່ງຊັ້ນອີ່ຫຼີ ແລ້ວກໍຄ່ອຍເຮັດໄປ 5 ບາດ 10 ບາດ 20 ບາດ ກໍເຮັດໄປຕົວະ. ແຕ່ເວົ້າພວກມັນລວຍ 100 ລ້ານ ໝື່ນລ້ານ ພັນລ້ານ ມັນບໍ່ຟັງເຮົາດອກ. ມັນແຕ່ຊິມີແຕ່ຫາວິທີມາຂ້າເຮົາແຫຼະ ບັກຫ່ານີ້ ມັນຄືເວົ້າຄວາມຈິງແທ້ເດ້. ອັນເດ້ ບໍ່ໄດ້ຢ້ານເດ້ ຖ້າມັນຢ້ານມັນຊິເຮັດບໍ່ເນາະ? ຄືຜູ້ໃຫຍ່ຄອນຖາມ ເຂົາບໍ່ຢ້ານບໍ່? ເອົ້າ ໂອ້ຍ ຖ້າເຂົາຢ້ານເຂົາຊິເຮັດບໍ່? ຈັ່ງຊັ້ນແລ້ວ ກໍຄິດເບິ່ງແດ່. ຄືເຂົາຖາມວ່າ ເຂົາເຈົ້າພາກັນເຮັດຫຍັງຫັ້ນ? ຄົນໃສ່ບາດຄັກໆ ມັນບໍ່ຮູ້ຈັກວ່າເຂົາໃສ່ບາດວະເນາະ. ອີ່ຫຍັງເຫຼືອງໆຫັ້ນ ກໍມັນຊິວ່າໄປຫັ້ນເດ້ບາດນີ້. ອີ່ຫຍັງ ຄົນຄືເອົາອີ່ຫຍັງໃສ່ໄປໃນກະໂປນັ້ນ ມັນຊິວ່າໄປຫັ້ນເນາະ. ຈັ່ງຊັ້ນແລ້ວ ເບິ່ງ ເຮົາຕ້ອງຫຸບປາກເລີຍ ຢາກຫົວເດ້ບາດນີ້. ແນວນີ້ກູກໍມີ ແມ່ມຶງວ່າ ໜັກກວ່າຫີນອີກ. ຄືມັນບໍ່ຈັກຫຍັງ ຫົວຊັ້ນຕົວະ ບໍ່ມີແນວຊິເວົ້າເດ້. ເວົ້າກັບກ້ອນຫີນມັນຍັງຊິຜຸຢູ່ ອັນນີ້ເວົ້າກັບຫຍັງບຸ ໝາຈີ່ແມ່ມັນນີ້. ພໍ່ແມ່ບໍ່ສັ່ງສອນ ຊັ້ນຕົວະ. ແລະ ພວກເປັນໜີ້ແຜ່ນດິນ ພວກຂ້າລາຊະການ ບໍ່ລອດຈັກຄົນ. ວ່າດີທີ່ສຸດກໍຄືເອົາໄປເຮັດງານສ່ວນໂຕຂອງເຈົ້າຂອງ ເອົາເວລາລາຊະການໄປເຮັດງານສ່ວນໂຕຂອງເຈົ້າຂອງ ແມ່ນບໍ່ລະ? ຈັ່ງຊັ້ນຕົວະ. ແຕ່ວ່າພວກຈັ່ງຊັ້ນເຂົາຄັນຮູ້ຈັກຄວາມຢູ່ເດ້ ເຂົາກໍຊຳລະຂອງເຂົາເດ້ ເຂົາກໍມັກທຳບຸນເດ້. ແມ່ນບໍ່ລະ? ຈັ່ງຊັ້ນຕົວະ. ແລະ ມັນຍັງມີນາ ນີ້ວ່າໜີ້ສົງເດ້ ໜີ້ສົງໜັກກວ່າໜີ້ແຜ່ນດິນເດ້ ຊິບອກໃຫ້. ສົງນີ້ເປັນຜູ້ສືບທຳຄຳສອນອັນບໍລິສຸດຂອງພະພຸດທະເຈົ້າມາ. ແລ້ວກໍມາສ້າງທໍລະນີສົງເປັນແຜ່ນດິນສົງ ສ້າງສາລົງສາລາເປັນວິຫາລະທານລະທຳ ເພື່ອຮອງຮັບຜູ້ມາປະຕິບັດທຳ ສຸດແລ້ວແຕ່ເປັນປະໂຫຍດອັນອອກຈາກໂລກ ປະໂຫຍດອັນອອກຈາກຄວາມໄມ່ກັບມາທຳຮ້າຍບຽດບຽນກັບບຸກຄົນຜູ້ໃດອີກ ບໍ່ມາແຍ່ງເງິນແຍ່ງງານກັບໃຜອີກ ບໍ່ມາແຍ່ງຜົວແຍ່ງເມຍກັບໃຜອີກ ບໍ່ມາຂ້າສັດລັກຊັບກັບໃຜອີກ ເຂົ້າໃຈບໍ່ລະ? ບໍ່ມາກິນເຫຼົ້າເມົາຢາຄ້າມະນຸດກັບໃຜອີກ ນີ້ຕ່າງຫາກເປັນໄງ ຄືມັນພົ້ນໄປເລີຍ. ມັນເລີຍໜັກກວ່າກັນ. ອັນນັ້ນຍັງວ່າເປັນການບຳລຸງບຳເລີເພື່ອກອງການກິເລດຢູ່ດອກ ອັນນັ້ນ. ແຕ່ວ່າມັນກໍດີຢ່າງໜຶ່ງ ມັນເປັນສາທາລະນະປະໂຫຍດ ບໍ່ແມ່ນສາທາລະນະກຸສົນ. ສາທາລະນະປະໂຫຍດກັບສາທາລະນະກຸສົນຄົນລະຢ່າງເດ້. ຂອງເຮົາມັນເປັນສາທາລະນະກຸສົນ ເປັນໄປດ້ວຍຄວາມໄມ່ບຽດບຽນທຳລາຍຂອງຜູ້ໃດຜູ້ໜຶ່ງ ຊີວິດ ແລະ ຊັບສິນ. ນີ້ຄືຄວາມສະຫຼາດແຫຼມຄົມແຫ່ງ ເອີ້ນວ່າສາທາລະນະກຸສົນ ນັ້ນສາທາລະນະປະໂຫຍດ. ຄຳວ່າປະໂຫຍດແລ້ວແຕ່ໃຜຊິໄປໃຊ້ທາງໃດເດ້ ທາງທຳລາຍບຽດບຽນກໍມີເນາະ. ມັນບໍ່ໄດ້ຂຶ້ນຢູ່ກັບຕົວນັ້ນ ມັນຂຶ້ນຢູ່ກັບໃຈຂອງຄົນຜູ້ນັ້ນ. ຈັ່ງວ່າ ເຮົາເຮັດທຸກປີຢູ່ແລ້ວ ອັນເລື່ອງສ້າງພະ ສ້າງພະເພື່ອເປັນອຸເທສິກະ ລະລຶກນຶກເຖິງຄຸນງາມຄວາມດີຂອງພະພຸດທະເຈົ້າ ເປັນດຸດດັ່ງວ່າ ທຳມະເຈດີກໍວ່າ ແລະ ອຸທິດຕົງສະໜອງຄຸນພະອົງກໍວ່າ. ພິ່ນບໍ່ເອົາດອກທີ່ຈິງ, ແຕ່ວ່າໂຕເຮົາເອງສຳນຶກ ລະລຶກນຶກເຖິງບຸນຄຸນ, ຖ້າບໍ່ມີເພິ່ນກໍບໍ່ມີເຮົາມື້ນີ້ ຈັ່ງຊີ້ນະ. ເລີຍວ່າຖວາຍເປັນພຸດທະບູຊາ ທຳມະບູຊາ ສັງຄະບູຊາ. ພຸດທະບູຊາກໍບູຊາພະພຸດທະເຈົ້າເຮົາ ຜູ້ເພິ່ນນຳຄວາມຈິງອອກມາສະແດງຄືພະທຳພ້ອມ, ບູຊາພະສົງ ມີທີ່ເຂົາເຈົ້າສືບທຳຄຳສອນມາ ຄືສະໄໝນີ້ທີ່ເຮົາວ່າທີ່ສຸດກໍຄືອີ່ພໍ່ໃຫຍ່ບົວ ຫຼວງຕາບົວ ຍານະສຳປັນໂນນີ້ເປັນທີ່ສຸດ. ນັ້ນແຫຼະ ນີ້ຄືທີ່ສຸດຂອງເຮົາ ເຂົ້າໃຈບໍ່ລະ? ອົງອື່ນໆກໍເຄົາລົບຢູ່ ຫາກບໍ່ແມ່ນທີ່ສຸດ ກໍເປັນທຳມະດາ. ຄຳວ່າພໍ່ແມ່ຄູອາຈານ ບໍ່ແມ່ນເວົ້າເອົາຕາມເວົ້າສືບໆກັນເດ້, ມັນຕ້ອງອອກຈາກໃຈ ອອກຈາກຄວາມຈິງ ອອກຈາກຄວາມຍອມມອບ ຫຼືຍອມໃຫ້ເພິ່ນ ລາບຄາບໃຫ້ເພິ່ນເດ້ ມັນຈຶ່ງຈະເອີ້ນໄດ້. ອັນເວົ້າເຄົາລົບສູງສຸດ ເຄົາລົບແມ່ງບໍ່ ຍັງໜີຈາກກູກໍຍັງມີ ແມ່ນບໍ່ລະ? ຫາລາງເທື່ອກໍໄປເວົ້າພື້ນກູຢູ່ ເຄົາລົບຫາພໍ່ຫາແມ່ງບໍ່ ແນວນັ້ນ ຫາພໍ່ຫາແມ່ລະວ່າມັນຫາໝ່ອງເກີດໃໝ່ເນາະ. ພະແມ່ຄູອາຈານ ມັນບໍ່ແມ່ນຄຳເວົ້າຫຼິ້ນໆເດ້. ຄຳນີ້ກໍອອກຈາກຫຼວງຕານັ້ນແຫຼະ. ນັ້ນຄືເພິ່ນເຖິງຂອງເພິ່ນອີ່ຫຍັງຄັກໆເດ້ນັ້ນ. ຄຳນີ້ ເພິ່ນເຖິງຂອງເພິ່ນ ເພິ່ນເຄົາລົບ ເພິ່ນຍອມເບິດຊີວິດແລ້ວກັບຫຼວງປູ່ໝັ້ນ ເພິ່ນຈຶ່ງອອກຈາກຄວາມບໍລິສຸດໃຈ ສຸດໃຈຂອງເພິ່ນ. ເຮົາກໍ ບັດນີ້ເຮົາມາ ເຮົາບໍ່ເຫັນຫຼວງປູ່ໝັ້ນ ເຮົາກໍຈະເຄົາລົບ ແຕ່ວ່າເຮົາກໍໄດ້ມາຮູ້ມາເຫັນຫຼາຍໆຢ່າງ ກໍເພາະວ່າອີ່ພໍ່ໃຫຍ່ບົວນີ້ແຫຼະ ຫຼວງຕາບົວນີ້ເດ້ ບ້ານຕາດນີ້ເດ້ລະ ເປັນຜູ້ຕົບ ຜູ້ຕີ ຜູ້ຖີບ ຜູ້ສູ່ແນວລະ ມັນຍອມເດ້ ບໍ່ແມ່ນທຳມະດາ. ນັ້ນແຫຼະ ຈັ່ງວ່າຫຼວງຕາເຮົາເປັນທີ່ສຸດ ຫຼວງຕາບົວເດ້. ແລ້ວອັງຄັນລະ ແຕ່ວ່າຊັ້ນກໍບໍ່ມີເຮົາມື້ນີ້ຄືກັນນະ. ເລີຍເຮັດການສ້າງ ອາດຈະເອີ້ນວ່າຊຳລະໜີ້ສົງກໍວ່າ ຊຳລະ ຫຼືຊຳລະໜີ້ສົງກໍຖືກຕ້ອງ ເພາະສົງເປັນຜູ້ຮັກສາພະທຳນີ້ ພະວິໄນນີ້ ຕະຫຼອດທັງວັດວາອາຮາມທັງຫຼາຍ ນຳສືບທຳຄຳສອນ ຮັບໃຊ້ທຳ ສົ່ງຕໍ່ທຳມາເຖິງເຮົາໄດ້ ເອີ້ນຊຳລະໜີ້ໝູ່ສົງກໍວ່າ ຫຼືບູຊາຄຸນຂອງພະພຸດທະເຈົ້າ ຕະຫຼອດທັງພະທຳ ໃຫ້ເຫັນສັດຈະທຳ ຫຼືຄວາມຈິງ ມັນຈຶ່ງມີການເຮັດຊຸປີນັ້ນແຫຼະ. ອາດຊິໄວ້ພຸ້ນ ເນນນະໂມມັນວ່າມັນຊິເກັບເງິນໄວ້ສ້າງພະ ມັນໄດ້ພໍ 20 ບາດແລ້ວລະ. ພຸ້ນ ເພິ່ນຢູ່ວັດປ່າຫຸບໃຫຍ່ ອະພາກາໂລພຸ້ນ ນຳຫຼວງພໍ່ພະອາຈານດັອກເຕີນົນ ອະພາກາໂລພຸ້ນລະ. ນັ້ນແຫຼະ ກັບໝູ່ອັນເພິ່ນເຄີຍມາຢູ່ນຳເຮົາ ອັນໜຶ່ງ ເພິ່ນ ຫຼາຍໆຢ່າງນັ້ນແຫຼະ ກໍເລີຍໃຫ້ພວກເຮົານັ້ນໄປພາວະນານຳເພິ່ນນຳ ເພາະມັນກໍເປັນທີ່ເໝາະສົມສັບປະຍະດີ. ວັນຢູ່ຫັ້ນເທົ່າໃດ ຫົກອົງ ຫຼື ເຈັດ ຫຼື ແປດອົງນີ້ແຫຼະ ກັບເນນນ້ອຍຜູ້ໜຶ່ງ. ເນນນ້ອຍບໍ່ແມ່ນເນນຂີ້ໝາເດ້ ຂີ້ກາກ ເນນນະໂມ ນັ້ນແຫຼະ. ຖ້າຜູ້ໃດຢາກໄປກໍໄປ ໄປໝ່ອງທີ່ມີຜູ້ຮູ້ຈັກ ຮຽກວ່າປົກປ້ອງຄຸ້ມຄອງກັນໄດ້. ໃນນີ້ໄປໝ່ອງຈັ່ງຊັ້ນ ເພິ່ນກໍຊິເບິ່ງດູແລເຮົາເອງ ໃນຫຼາຍໆຢ່າງ ຄວາມປອດໄພຈາກຄວາມບໍ່ເຂົ້າໃຈເຊິ່ງກັນແລະກັນ ຄວາມປອດໄພຫຼາຍໆຢ່າງ. ພະອາຈານນົນ ເພິ່ນກໍເປັນຜູ້ປະຕິບັດດີ ປະຕິບັດຊອບຜູ້ໜຶ່ງເດ້ ອາຈານນົນນັ້ນນະ ຈັກວ່າລະ ເພິ່ນມາຢູ່ນີ້ແຫຼະ ອາຈານນົນ ອາຈານແຫຼມ ແມ່ເພິ່ນກໍຢູ່ນີ້ແຫຼະ ຫູຍິນບໍ່ ບໍ່ຫູນັ້ນກໍເລີຍ ແມ່ອາຈານແຫຼມຢູ່ນີ້ແຫຼະ. ຢ້ານບໍ່ຍິນດອກ ເຮັດວຽກເກັ່ງໆ ຄົນເຖົ້າຍັງເຮັດອີ່ຫຍັງກະດໍແທ້ເນາະ ຂາກໍບໍ່ດີ ຫູກໍໜວກອີກ. ແຕ່ວ່າຢູ່ໃນລົມໄດ້ກໍເອົາເຖາະ ເອົາພໍໃຈສ່ຳນີ້. ຢ່າໜີອອກຈາກກາຍ ຢ່າໜີອອກຈາກລົມຫາຍໃຈ ນັ້ນແຫຼະ. ຄືໃຜວ່າ ຊື່ວ່າໃດ ຄູບາຕີບບໍ່ ຜູ້ຕາຍເມື່ອກີ້ນີ້ແໝ ຊື່ວ່າຕີບບໍ່ ຫຼືຊື່ວ່າເລື່ອງ ຊື່ວ່າຕີບນະ ຊື່ວ່າຕີບ. ເພິ່ນບວດແຄ່ 3 ເດືອນໜຶ່ງເດ້ ແ ລ້ວກໍມາຝຶກອັນນີ້ແຫຼະ ຊົງຊານຈະເລີນຊານໂດຍອານາປານະສະຕິ ຮູ້ລົມຫາຍໃຈເຂົ້າອອກນະ. ນີ້ເຮົາເວົ້າເອົາສະເພາະຂອງຜູ້ເພິ່ນເປັນ ພວກເຮົາເຫັນເອງນະ ມັນຝຶກຂອງເພິ່ນ ເລີ່ມຕົ້ນມາເລື້ອຍ ຜິດມັ້ງຖືກມັ້ງ ຜິດມັ້ງຖືກມັ້ງ ຢູ່ມັ້ງບໍ່ຢູ່ມັ້ງ ໝາຍເຖິງຢູ່ກັບລົມຫາຍໃຈ ຢູ່ມັ້ງບໍ່ຢູ່ມັ້ງ ຢູ່ກັບອຸນາໂລມ ຢູ່ມັ້ງບໍ່ຢູ່ມັ້ງ ກໍເຮັດໄປເລື້ອຍຂອງເພິ່ນນັ້ນແຫຼະ. ບັດສຸດທ້າຍມັນກໍຟັງທຳໄປນຳເດ້ ຟັງທຳໄປນຳ ຈັ່ງວ່າ ອານິສົງແຫ່ງອານາປານະສະຕິຂອງເພິ່ນເອງ ກ່ອນທີ່ຈະຕາຍໃນມື້ໜຶ່ງ ກະວົນກະວາຍເລື່ອງນັ້ນເລື່ອງນີ້ສາລະພັດ. ບັດນີ້ພວກໄປເຝົ້ານັ້ນແຫຼະ ເອົາເປີດສຽງທຳໃຫ້ຟັງ ຟັງຫຼວງພໍ່ອັນນີ້ແຫຼະ ຫຼືຊິຟັງຫຼວງພໍ່ອັນໃດກໍໄດ້ທັງນັ້ນແຫຼະ. ແຕ່ຊິວ່າຍ້ອງເຈົ້າຂອງ ແຕ່ຖ້າບໍ່ຍ້ອງເຈົ້າຂອງ ກໍບໍ່ ໃຜບໍ່ຍ້ອງ ກູກໍຍ້ອງແມ່ງເອົາເອງຕົວເນາະ ແມ່ນບໍ່ລະ? ເພິ່ນຟັງໄປວ່າ ເກີດຄວາມຜ່ອນຄາຍ ເຫັນຕາມຄວາມເປັນຈິງ ຍອມຮັບຄວາມຈິງ. ຄົນເຮົາມັນເກີດມາຫາກິນແຄ່ຊາມຕາຍໜຶ່ງ ມຶງຊິເອົາອີ່ຫຍັງກະດອກ? ຖ້າມຶງຍັງຫ່ວງແບບນີ້ແບບນີ້ ມຶງກໍຊິໄປເກີດກັບສິ່ງທີ່ມຶງຫ່ວງ. ຈິດສຸດທ້າຍຄືຄວາມຄິດໄປເຖິງຜູ້ນັ້ນຜູ້ນີ້ ຄິດເຖິງລູກ ມັນກໍເປັນເຫດໃຫ້ໄປເກີດກັບລູກ ເອີ້ນວ່າຈິດມີທີ່ຕັ້ງ ໄລ່ໄປ ຜ່ອນຄາຍເດ້ບັດນີ້ ປຶບ ມື້ໃໝ່ມາກິນເຂົ້າໄດ້ 20 ກວ່າຄຳ. ພວກເຮົາກໍຍັງກິນບໍ່ໄດ້ຫຼາຍປານນັ້ນເດ້ເນາະ 20 ເທົ່າໃດ 27 28 ຄຳພຸ້ນ ແມ່ນບໍ່? ຂອງເຮົາກິນເຈັດແປດຄຳໜຶ່ງເດ້ ແລ້ວລະອີ່ມລະ ນັ້ນ ມັນຜ່ອນຄາຍ ຈິດມັນຜ່ອນຄາຍ. ມື້ກ່ອນທີ່ຊິຕາຍກໍຜ່ອນຄາຍເຂົ້າໄປອີກ ຢູ່ກັບລົມຫາຍໃຈ ຢູ່ກັບລົມຫາຍໃຈ. ເນນປູກມັນເປັນຜູ້ໄປເຝົ້າ ດັງກັກກວ່າໜຶ່ງ ມັນວ່າ ທີແລກເວົ້າກໍເວົ້າກັນ ເຂົາກໍຖາມກັນແບບວ່າ ຄືເພິ່ນວ່າເພິ່ນບໍ່ຢ້ານຕາຍແລ້ວ ຜົມບໍ່ຢ້ານຕາຍແລ້ວ ຜົມຫາຍຫ່ວງນັ້ນນີ້ແລ້ວ ຜົມບໍ່ມີຄວາມກັງວົນແລ້ວ ຢູ່ໃນລົມຫາຍໃຈ ຢູ່ໄປເລື້ອຍໆ ເຖິງເວລາເທົ່າໃດລະ ບອກວ່າ "ຫຼວງພໍ່ມາຮັບແລ້ວ" ວ່າຊັ້ນ ສຽງເປີດປະຕູກໍແກລກເຂົ້າໄປ ຫາກບໍ່ມີຄົນເຂົ້າໄປ ມີແຕ່ສຽງ. ເພິ່ນກໍຫຼັບຕາລົງ ກໍສຽງດັງຮຶກຮັກ ຮຶກຮັກ ສອງສາມບາດ ໃຈຂາດຕາຍຊ້ຳ. ຫຼັງຈາກຕາຍແລ້ວ ສັງເກດເດີບັດນີ້ ຜິວພັນຜ່ອງໃສ ຮູ້ຈັກບໍ່? ພວກຕາຍໂດຍອານາປານະສະຕິນີ້ ຜິວພັນຂອງເພິ່ນເອງຜ່ອງໃສ ແລ້ວກໍນິ້ມ ນິ້ມຜ່ອງໃສ ຂະຫຍັບຂະເຢື້ອນໄດ້ເໝືອນເດີມ ທັງໆທີ່ເອົາໄປແຊ່ໃສ່ຫ້ອງເຢັນໄວ້ເດນີ້. ກ່ອນທີ່ເອົາມາເຜົານີ້ ຄືພວກເຮົາມາຕຽມເຕົາໄວ້ສາກ່ອນ ຕຽມເຕົາຕຽມຖ່ານໄວ້ສາກ່ອນ. ທາງນັ້ນວ່າ ຢ່າເພິ່ງເດີວ່າ ໃຫ້ທາງນີ້ເອົາເຕົາຖ່ານໃສ່ລຽບຮ້ອຍສາກ່ອນ ຈັ່ງເອົາອອກມາ ນັ້ນແຫຼະ ນີ້ຢ່າງໜຶ່ງ. ແຕ່ວ່າໂດຍຄົນທີ່ຕາຍໃນລົມຫາຍໃຈ ຜິວພັນເພິ່ນນິ້ມຜ່ອງໃສ ອອກຜິວອອກສີເຫຼືອງ ເຫຼືອງກໍແມ່ນເຫຼືອງອຸຍໆເດ້ ເຫຼືອງໄຂ່ທຽນນາ. ແລ້ວກໍສັງເກດອີກຢ່າງໜຶ່ງເດີ ນ້ຳມູດ ນ້ຳຄູດ ນ້ຳໜອງ ໄມ່ໄຫຼອອກທາງຈະມູກ ໄມ່ໄຫຼອອກທາງຫູ ໄມ່ຟູມຟາຍອອກທາງປາກ ເຂົ້າໃຈບໍ່ນີ້? ຖ້າຄົນອື່ນທົ່ວໄປທີ່ບໍ່ມີການຝຶກ ບາງທີມັນກໍໄຫຼອອກທາງປາກ ແມ່ນບໍ່? ມັນຂຶ້ນ ໄຫຼອອກທາງປາກ ອອກທາງຈະມູກ ຕ້ອງເອົາບັກນຸ່ນຍັດຈະມູກຫູດັງໄວ້ ຍັດຫູຫູໄວ້ ແມ່ນບໍ່ລະ? ນີ້ຄືຄົນນອນຫຼັບທຳມະດາ ທຳມະດານີ້ເດ້. ຈັບເບິ່ງໝ່ອງຫັ້ນໝ່ອງນີ້ ກະເຮັດແຂນໄປມາ ກະຈັບໃຫ້ເບິ່ງຢູ່ເດ້ລະ ມື້ນັ້ນກໍເລີຍ ນີ້ເຫັນບໍ່ນີ້? ເຮົາກໍເອົາມືເຮົາໄປວາງ ມື ນີ້ເຫັນບໍ່ນີ້? ມືຄົນຕາຍໂດຍອານາປານະສະຕິເປັນແບບນີ້ ເຫຼືອງແບບນີ້ ຜິວພັນຜ່ອງໃສແບບນີ້ ເນຍ ທຽບມືເຈົ້າຂອງເອງເບິ່ງ ແລ້ວກໍຈັບເບິ່ງນິ້ມນວນດີ. ທີແລກເຂົາເອົາມາພັບໜ້າອົກໄວ້ ເຂົາກໍດຶງອອກໄວ້ຂ້າງໜຶ່ງ ກໍຢູ່ໄປຫັ້ນ ເອົາເຂົ້າກໍໄດ້ ເອົາອອກກໍໄດ້ ໄປຈັບເບິ່ງແຂ້ງເບິ່ງຂາ ກໍນິ້ມນວນດີ ນັ້ນແຫຼະ ເອີ້ນວ່າພະຕາຍ ສະບາຍ ສະບາຍ ທຳມະດາ ທຳມະດາ ຄືຄົນນອນຫຼັບ. ພວກນັ້ນເຂົາບໍ່ກ້າຈັບຊື່ໆດອກ ພວກຜູ້ຍິງນະ ເຂົາຢ້ານບາບ. ຈັກສົບບໍ່? ບໍ່ມີຜູ້ຍິງຜູ້ຊາຍແລ້ວ ທ່ອນໄມ້ທ່ອນຟືນແລ້ວ ເນາະ ຢ້ານບາບ. ແມ່ນແລ້ວ ຖ້າໄປຄິດວ່າດີມັນກໍບາບຕົວະເນາະ ໄປຈັບເບິ່ງຊື່ໆ ໄດ້ຄືເກົ່າຫັ້ນແຫຼະ. ອັນນີ້ຈັ່ງວ່າ ນີ້ຄືຄົນທີ່ຕາຍດ້ວຍອານາປານະສະຕິທີ່ເຮົາເຫັນ. ຕະກີ້ເຮົາບໍ່ທັນໄດ້ເວົ້າ ເວົ້າໄປມັນບໍ່ມີປະຈັກພະຍານນີ້ຊັ້ນເນາະ. ອັນນີ້ມີສົບເປັນປະຈັກພະຍານໃຫ້ເຫັນແລ້ວ ເຜົາກໍເຜົາໃຫ້ເບິ່ງແລ້ວ ບໍ່ໄດ້ເອົາຜູ້ໃດໄປສວດໃຜ ມີແຕ່ບອກ ສອນເຈົ້າຂອງເດີ ນັ້ນ. ອະຈິຣັງ ວັດຕະຍັງ ກາໂຍ ນີ້ ສອນເຈົ້າຂອງເດີນີ້. ຄົນພວກນີ້ເກີດຂຶ້ນມາແລ້ວ ສຸດທ້າຍແລ້ວບໍ່ມີຫຍັງຈີລັງຢັ້ງຢືນ. ເມື່ອເບິດຄວາມຮູ້ສຶກທາງກາຍ ກໍບໍ່ຕ່າງຈາກທ່ອນໄມ້ທ່ອນຟືນເດີ ທຸກຄົນເກີດມາຕ້ອງຕາຍ. ນີ້ເຮົາແປບາລີລະ ອັນນີ້ ແປພາສາເຂົ້າໃຈງ່າຍໆ ຈັ່ງຊັ້ນແລ້ວ. ຕໍ່ມາກໍບອກວ່ານີ້ເດີ ອະນິດຈາ ວັດຕະ ສັງຂາລາ ຄວາມຄິດທັງຫຼາຍຂອງຄົນວຽນວ່າຍໝູນໄປໝູນມາ ຫາຄວາມຈີລັງຢັ້ງຢືນບໍ່ໄດ້ດອກ. ນັ້ນແຫຼະ ຄວາມເຂົ້າໄປສະຫງົບລະງັບດັບສັງຂານ ໝາຍເຖິງຢຸດຄວາມຄິດໄດ້ ກໍເປັນສຸກຢ່າງຍິ່ງຂຶ້ນຕົວະ. ແລ້ວກໍມາສະຫຼຸບຍອດໃຫ້ ທຳທັງຫຼາຍທັງປວງ ຄືສິ່ງທັງຫຼາຍທັງປວງ ບໍ່ຄວນເຂົ້າໄປຍຶດໝັ້ນຖືໝັ້ນ. ສັບເພ ທຳມາ ນາຣັງ ອະພິນິເວສາຍະ ເອົາແຕ່ຍອດທຳ ຍອດທຳນັ້ນແຫຼະ ໃຫ້ມັນຢູ່ເໜືອທຳ ຢູ່ເໜືອໂລກ ຄຳເວົ້າອັນນັ້ນ. ກໍເທົ່ານີ້ໜຶ່ງເດ້ລະ ໃຫ້ພະວ່າ ວ່າກໍວ່າສອນເຈົ້າຂອງນັ້ນເດ້ ບໍ່ໄດ້ໄປວ່າສອນຜູ້ຕາຍເດ້. ຜູ້ຕາຍມີແຕ່ຊິເຜົາ ມັນບໍ່ມີວິນຍານ ມັນບໍ່ໄດ້ຮັບຮູ້ຫຍັງແລ້ວ. ໝົດຄວາມຮູ້ສຶກ ຄຳວ່າວິນຍານ ວິນຍານກາຍ ສ່ວນວິນຍານໃຈກໍຢ່າງໜຶ່ງ ຈັກບໍ່ລະ? ນັ້ນແຫຼະ ເອົາ ສະມາທານ.